ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܚܕܐ ܓܗܐ ܐܚܪܬܐ ܗܘܝܚ ܥܡܘܟܘܢ ܘܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܣܪܢܐ محور ܕܐܗܐ ܚܠܩܬܐ ܒܗܘܐ ܫܥܪ̈ܐ، ܡܚܪܐ ܘܡܫܘܚܬܐ. ܐܪܚܐ ܕܥܡܢ ܝܠܗ ܡܫܡܫܢܐ ܘܡܚܘܪܐ ܡܝܩܪܐ ܓܪܓܝܣ ܢܒܬܝ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܡܫܡܫܢܐ ܘܡܚܘܪܐ. ܒܣܝܡܐ ܪܒܝ، ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ ܕܓܪܫ ܠܘܟܘܢ ܐܕ ܝܘܩܪܐ ܘܐܬܐ ܠܘܟܘܢ ܬܦܩܝܬܘܢ ܥܡܢ، ܬܕ ܡܫܡܥܘܚ ܬܐ ܥܡܐ ܕܝܢ ܘܡܚܙܘܚ ܟܬܒܝܬܢ ܘܦܪܣܝܬܢ، ܐܝܬ ܣܒܪܐ ܒܗܢܝܐ ܬܐ ܟܠ ܫܡܥܢ̈ܐ ܘܚܙܝܢ̈ܐ. ܪܒܐ ܒܫܝܢܐ ܫܡܫܐ، ܐܗܐ ܝܠܗ ܘܠܝܬܐ ܐܠܢ ܕܡܝܬܚ ܒܗܪܐ ܥܠ ܟܠ ܚܕ ܦܪܨܘܦܐ ܕܐܝܬ ܠܗ ܚܕ ܒܪܝܘܬܐ ܓܘ ܚܕ ܓܓܠܐ ܝܢ ܚܩܠܐ ܡܢ ܚܩܠ̈ܐ ܕܚܝܘܬܐ. ܫܘܐܠܐ ܝܢ ܒܘܩܪܐ ܩܕܡܝܐ، ܡܫܡܫܢܐ ܡܝܩܪܐ، ܡܚܘܪܐ ܡܝܩܪܐ، ܝܠܗ ܥܝܕܝܐ، ܝܥܢܝ تقليدي، ܒܘܬ ܫܘܪܝܐ، بدايات. ܐܝܡܢ ܡܫܘܪܐ ܠܘܟ ܡܝܩܪܘܬܘܟ ܟܬܒܐ، ܕܐܟܝ، ܐܝܟܐ، ܟܡܐ ܝܗܘܐ ܥܘܡܪܐ ܕܡܝܩܪܘܬܘܟ؟ ܒܕܘܙܘܬܐ، ܐܢܐ طبعا ܒܚܠܝܐ ܝܢ ܗܘܐ، ܒܫܢܬܐ ܕ79 ܡܫܘܪܐ ܠܝ، ܐܝܬ ܗܘܐ ܬܡܐ ܓܘ ܕܚܠܐ ܪܒܐ مهرجان. ܡܕܝܢܬܐ ܕܚܠܐ ܗܘܦܪܟܝܐ ܕܒܒܠ. نعم. ܐܝܬ ܗܘܐ مهرجانات وأماسي شعرية ومسرحيات ܘܟܠܗ ܒܠܫܢܐ ܥܪܒܝܐ. فܐܢܐ ܟܡ ܫܩܠܝ ܘܣ ܠشعر شعبي. ܠܫܢܐ ܥܪܒܝܐ؟ ܥܪܒܝܐ. فمتأثر ܝܢ ܗܘܐ ܓܘ ܕܥܪܝܢܐ السيد خلف ومظفر النواب ܘܪܒܐ ܡܢ ܡܫܘܚܬ̈ܐ ܘحفيظة ܝܢ ܗܘܐ. فܐܣܩܢ ܗܘܐ ܡܫܪܟܢ ܗܘܐ كمقلد، ܒܣ ܠܐ، ܝܥܢܝ، لأن ܠܝܬ ܗܘܐ ܠܝ إمكانية ܕܟܬܒܢ ܗܘܐ. ܒܫܢܬܐ ܕ75 ܡܫܘܪܐ ܠܝ، ܒܚܕ ܙܠܬܝ ܠܒܓܕܕ، ܬܦܩ ܠܝ ܥܡ ܕܡܚܘܪܐ ܐܘܡܬܢܝܐ ܕܝܢ، ܡܚܣܝܐ ܢܨܝܪ ܒܘܝܐ ܗܠܘܐ، ܗܘ ܕܦܝܫܠܗ ܩܛܝܠܐ ܓܘ ܕܐܝܪܢ مع الأسف طبعا، ܚܕ ܐܘܡܬܢܝܐ، ܝܥܢܝ، ܠܝܬ ܗܘܐ ܠܢ ܐܘܓܢ ܦܪܨܘܦܐ ܐܘܡܬܢܝܐ. ܡܚܣܐ ܝܠܗ. فܟܡ ܚܙܐ ܠܝ، ܐܢܐ ܒܩܪܝܐ شعر واهتمامات ܓܘ شعر ܒܥܒܕܐ، لأنه ܚܙܡܐ ܟܦܐܫ ܩܨܐ ܟܘܫܚ ܗܘܐ ܒܚܕ ܒܝܬܐ. فܐܡܪ ܛܠܝ ܠܐ ܝܠܗ ܥܝܒܐ ܐܠܘܟ ܐܝ ܣܘܪܝܐ، ܝܥܢܝ ܟܬܒܬ ܠܫܢܐ ܥܪܒܝܐ، ܐܚܢܢ ܠܫܢܢ ܣܘܪܬ ܝܠܗ. فܐܡܝܪܝ ܠܐ ܝܕܥܢ ܣܘܪܬ. ܟܡ ܗܘܐ ܠܝ ܚܕ ܟܬܒܐ، ܘܟܡ ܟܬܒ ܠܝ ܐܬܘ̈ܬܐ ܕܣܘܪܬ، ܘܙܝܠ ܠܝ ܠܚܠܐ ܦܝܫ ܠܝ ܒܩܪܝܐ ܐܬܘ̈ܬܐ ܚܠܟܡܐ ܝܠܦܢ ܘܦܝܫ ܠܝ ܡܛܒܩܘܝܐ ܫܡܢ̈ܐ. ܟܡ ܗܘܐ ܠܝ ܚܕܟܡܐ ܟܬܒܢ̈ܐ كراريس ܙܥܘܪ̈ܐ، ܐܘ ܕܫܡܝܢ ܫܠܡ ܠܟܝ ܡܪܝܡ ܕܥܕܬܐ. فܢܝܚܐ ܢܝܚܐ ܝܠܗ ܒܝ، ܝܥܢܝ، ܝܠܦܢ ܣܘܪܬ. ܝܥܢܝ ܕܠܐ ܡܠܦܢܐ، ܪܒܝ، ܠܐ ܡܠܦܢܐ، ܕܠܐ ܡܠܦܢܐ. ܠܐ، ܪܒܝ. ܡܢ ܓܢܘܟ ܒܐܢܝ ܐܬܘ̈ܬܐ ܕܝܗܘܐ ܝܗܒܐ ܒܝܬܐ، ܒܝܬܐ، طبعا. فܝܠܦ ܠܝ، ܡܫܘܪܐ ܠܝ، ܫܘܪܝܐ ܕܟܬܒܢ، ܗܡܢ ܝܠܗ ܒܝ ܟܬܒܢ، ܝܥܢܝ، ܚܕ ܡܫܘܚܬܐ دائما ܡܚܘܪܐ ܟܕ ܡܫܪܐ ܓܘ ܕܚܘܒܐ ܟܡܫܪܐ. ܟܬܒ ܠܝ، ܫܦܪܐ ܚܕܝܓܐ ܫܦܪܐ ܕܡܬܝ، ܝܥܢܝ، ܡܢ ܐܢ مسائل ܕܚܘܒܐ. فܟܬܒ ܠܝ ܚܕ ܡܢܝܢܐ ܙܥܘܪܐ، ܒܚܪܬܐ ܫܢܬܐ ܕ8 ܕܥܪܢ ܠܥܢܟܒܐ. ܕܥܪܢ ܠܥܢܟܒܐ، فܐܝܬ ܗܘܐ ܥܘܡܪܐ ܕܡܪܝ ܝܘܣܦ ܬܙܐ ܦܬܝܚܬܐ ܝܗܘܐ. فرازة رمشة، ܒܓܢ ܘܠܝܕ ܛܟܣܐ، ܟܠ ألحان ܕܡܪܝ ܐܦܪܝܡ السرياني. فܥܒܕ ܠܗ ܚܕ إيقاع موسيقي ܓܒܝ، ܘܝܠܗ ܒܝ، ܝܥܢܝ، ܟܬܒ ܚܕ 20 ܡܫܘܚܝܬ̈ܐ. ܥܒܕ ܠܝ ܚܕ ܪܡܫܐ ܒܚܪܝܬܐ ܓܘ ܕܕܪܬܐ ܕܥܕܬܐ ܒܫܢܬܐ ܕ8، تقريبا نهاية ܕ8. فܐܬܐ ܠܗܘܢ ܚܕ ܡܢܝܢܐ ܪܒܐ، تقريبا حول 500، 600 ܢܦܪ̈ܐ. ܘܟܡ ܚܙܢ ܠܗܘܢ، ܝܥܢܝ، متقبلين ܛܠܐ ܕفكرة. فܒܣ ܐܝܬ ܗܘܐ ܐܢܐ ܡܐ ܠܐ ܝܕܥܢ ܗܘܐ ܒܚܘܪܐ الشعر السرياني، لأنه ܥܒܕܢ ܗܘܐ سماعي. فܒܚܪܬܐ ܪܒܢܝ ܚܢܐ عبد الأحد ܓܠܝܢܐ ܐܠܗܐ ܡܢܚ ܠܗ، ܐܡܪ ܛܠܝ ܡܫܘܚܬܘܟ ܒܣܝܡܐ ܝܠܗ، أفكارك ܪܢܕܐ ܝܠܗ، ܒܣ قصيدك ܠܐ ܝܠܗ موزونة، ܠܐ ܡܢ رباعي ܟܙܬܐ خماسي وكذا. ܐܡܝܪܗ ܪܒܝ ܐܢܐ ܠܐ ܟܢ ܐܝܬܢ بحر ܓܘ الشعر السرياني. فܫܩܠ ܠܢ ܟܬܒܐ ܕܪܒܝ نزار حنا ديراني، البحور الشعرية. البحور الشعرية. ܘܡܢܗ ܡܢܝ تقريبا حدود ܬܪܝ ܫܢ̈ܐ تقريبا ܡܢܝ، ܟܠ ܚܕܒܫܒܐ ܐܙܠܢ ܗܘܐ ܓܒܗ، ܝܬܒܚ ܗܘܐ 2 ساعة، 3 ساعة ܟܡ ܡܘܠܦ ܠܝ ܠܗܘܢ. ܦܝܫ ܡܫܘܚܬܐ ܕܟܬܒܢ ܐܘܢ ܥܒܕ ܠܗ تدقيق. ܘܡܫܘܪܐ ܠܝ تقريبا ܫܘܪܝܐ ܘܥܠܡܐ ܟܡ ܫܓܥܐ ܠܢ بالبداية كبير ܪܢܕܝ ܝܗܘܐ ܘܒܓܢܘܟ ܟܕ ܒܪܐ ܠܢ ܦܣܬܐ ܕܐܕܪ. ܕܫܘܒܚܐ. ܒܘܫ ܟܡ ܝܗܒܐ ܠܢ مجال، لأنه ܒܪܐ ܠܗ ܠܫܢܐ ܣܘܪܝܝܐ ܘلافتات ܒܣܘܪܝܐ. ܢܣܝܘܢܐ ܐܝܬ ܗܘܐ تجربة التعليم السرياني، التعليم السرياني ܒܘܫ. ܫܪܝ ܗܘܐ ܠܗ 92، ܗܠܒܬ، ܗܠܒܬ، ܗܠܒܬ. ܓܘ ܐܩܠܝܡܐ. ܗܠܒܬ، ܘܦܪ̈ܣܝܬܐ ܚܙܐ ܠܢ مثلا، ܐܝܬ ܗܘܐ ܠܢ ܒܗܪܐ، ܐܝܬ ܗܘܐ ܠܢ مجلة مثلا ܓܘ ܣܘܪܬ. ܦܬܚ ܠܗ مديرية الثقافة السريانية بالبداية، ܒܚܫܢ ܠܗ مديرية الآشورية. آشورية ܗܘܐ. ܦܠܚ ܠܢ ܡܢܗ ܚܕ فترة ܚܝܠ. ܘܐܝܬ ܗܘܐ ܠܢ برامج سريانية، مثلا ܓܘ تلفزيون آشور، شعر ܘܡܘܫܚܬܐ، ܘܐܝܬ ܗܘܐ ܠܢ برامج ܗܡ ܓܘ ܣܘܪܝܬ ܚܝܠܐ ܘܚܘܠܡܢܐ، ܟܠܗ ܒܣܘܪܝܬ، ܝܥܢܝ ܒܪܝܐ ܗܘܐ ܠܗ ܚܕ ܡܦܨܬܐ ܕܠܫܢܐ ܕܝܢ، ܝܥܢܝ ܪܒܐ ܚܝܠܢܐ. ܒܣ ܠܐ ܕܡ ܠܗ مع الأسف الشديد، ܚܣܟܘ ܕܚܘ ܕܡܬ ܠܗ. ܐܚܪܢܐ ܟܠ ܡܫܩܠܐ، ܟܠ مرحلة ܐܝܬ ܠܗ ܕܝܠܝܬܐ ܕܓܢܐ ܕܝܗ. ܪܒܝ ܫܡܫܐ، ܝܥܢܝ ܡܢ ܕܐܝܐ ܡܢܗܪܬܐ، ܒܚܙܝܐ ܝܘܚ ܐܢ ܚܘܬܡܐ ܕ60، ܫܘܪܝܐ ܕ70، ܝܗܘܐ ܒܥܝܬܐ، ܝܗܘܐ رغبة. ܚܐܪܘܬܐ ܒܡܚܘܪ̈ܐ ܐܦܢ ܗܘܐ ܒܠܫܢܐ ܥܪܒܝܐ. ܒܬܪ ܗܕܟ ܡܫܘܪܐ ܠܘܟ ܝܠܦܐ ܠܫܢܐ ܝܡܝܐ ܣܘܪܬ. ܝܗܘܐ ܡܚܦܛܬܐ، ܝܗܘܐ جهد شخصي. ܫܢܬܐ ܕ80 ܥܒܕܐ ܝܘܬ، ܝܥܢܝ ܐܡܪܚ ܪܡܫܐ ܩܕܡܝܐ ܩܡ ܟܢܫܐ، ܘܚܙܐ ܠܘܟ ܝܗܘܐ ܚܕ ܡܢܕܝ، ܝܥܢܝ، ܡܒܣܡܢܐ، ܡܒܣܡܢܐ، ܡܒܣܡܢܐ. ܘܪܕܐ ܠܘܟ ܒܐܗܐ ܐܘܪܚܐ ܐܝܟ ܡܚܘܪܐ. ܐܕܝܘܡ ܝܘܡܐ ܕܝܘܚ 2023، ܝܥܢܝ ܐܦܢ ܟܪܝܘܬܐ، ܟܡܐ ܡܢܝܢܐ ܐܝܬܠܘܟ ܕܟܘܢܫ ܡܘܫܚܬܐ ܦܝܫܠܗܘܢ ܢܦܝܩܐ، ܝܢ ܟܬܒ̈ܐ ܐܚܪ̈ܢܐ ܒܪܝܢܬܐ ܝܠܗ ܕܗܘܬ ܟܬܝܒܐ ܒܗܣ ܡܚܘܪ̈ܐ ܐܚܪ̈ܢܐ؟ ܝܥܢܝ ܦܠܛܐ ܟܬܝܒܐ ܘܛܒܝܥܐ. ܪܒܝ، ܐܢܐ ܟܬܒ ܠܝ تقريبا ܚܡܫܝ ܟܬܒ̈ܐ، آخر ܟܬܒܐ ܕܦܠܛ ܠܗ ܕܝܕܝ، تقريبا ܩܡ ܬܪܝ ܫܒ̈ܬܐ، ܟܡ ܦܠܛܐ ܠܗ ܕܝܠܗ كتاب السريان، اتحاد. ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܟܡ ܡܦܩܝ ܠܗ ܛܠܝ، بصراحة ܛܢܢܐ ܕܡܢܬܝܢ ܡܢܗ، ܐܝܬ 50 ܗܘܐ، لأن ܦܪܣ ܠܝ 27 ܬܘܢܝܬ̈ܐ ܬܐ ܫܒܪ̈ܐ ܒܣܘܪܬ. ܐܦ ܬܘܢܝܬ̈ܐ ܟܬܒܬ. ܐܝ، ܬܘܢܝܬ̈ܐ طبعا. ܘܬܐ ܫܒܪ̈ܐ. مصور، ܬܐ ܫܒܪ̈ܐ بالأخص، لأن ܟܬܒܬܐ ܬܐ ܫܒܪ̈ܐ ܪܒܝ ܒܘܫ زحمة ܝܠܗ ܡܢ ܫܪܪܐ ܝܠܗ ܬܐ ܫܒܪ̈ܐ ܒܘܫ زحمة. ܗܠܒܬ، لأنه ܟܐ ܒܥܝ ܠܗ ܬܚܡܠܬܐ، ܟܐ ܒܥܝ ܠܗ لازم ܐܕܝܐ ܒܗܘܢܐ ܙܥܘܪܐ ܝܡܐ ܥܒܕ. ܗܕܟ ܝܠܗ. ܦܟܬܒ ܠܝ 27 ܬܐ أطفال ܟܡ ܡܦܩ ܠܗܘܢ ܪܒܝ ܣܪܟܝܣ الحصابة. ܒܚܪܬܐ ܟܬܒ ܠܝ ܬܘܢܝܬ̈ܐ تقريبا بحدود ܕ45 ܬܘܢܝܬ̈ܐ. ܡܘܦܩ ܠܢ ܬܪܝ ܟܘܢܫ ܬܘܢܝܬ̈ܐ، ܐܠܗܐ ܡܕܡ ܠܗ ܪܒܝ ܢܙܪ ܚܢܐ ܕܝܪܢܝ، ܟܡ ܗܝܪ ܠܝ ܓܘ ܕܐܝ ܫܘܠܐ، ܘܪܒܝ ܟܘܬܪ، دكتور كوثر نجيب. ܛܢܢܐ ܕܡܢܬܝܢ ܡܢܗ كبيرة. ܡܘܦܩ ܠܝ ܐܪܒܥܐ ܟܬܒ̈ܐ ܬܘܢܝܬ̈ܐ، ܚܕ ܐܪܬܐ ܕܣܒܪܐ ܝܗܘܐ، ܘܐܢܝ ܐܚܪ̈ܢܐ ܡܫܡܢ̈ܐ ܠܐ موجود ܓܒܝ ܐܟܐ. ܘܡܘܦܩ ܠܝ ܪܒܝ مجاميع شعرية ܬܐ ܓܘܪ̈ܐ، بحدود ܕ15. ܘܡܬܘܪܓܡ ܠܝ ܬܪܝ كتب ܕܗܝܬܡ ܒܘܪܕܐ، من أصعب كتب، ܗܝܬܡ ܒܘܪܕܐ معروف ܝܠܗ بأسلوب ܡܐ ܚܝܠܢܐ ܟܬܒ ܝܥܢܝ. ܟܡ ܥܒܕܢ ترجمة ܚܕ قديس سوحة دياب، ܟܡ ܥܒܕܢ ܠܣܘܪܬ، ܘܚܕ ܣܪܐ ܘܡܪܝ ܒܗܢܢ. ܗܡ ܟܡ ܦܪܣܚ ܠܗܘܢ ܠܐܟܐ ܒܥܢܟܒܐ، ܘܬܪܝ كتب ترجمة ܥܒܕ ܠܝ، ܐܠܗܐ ܡܢܚ ܠܗ سعدي المالح. ܐܢܝ ܐܪܒܥܐ. ܘܚܕ مجموعة شعرية ܡܘܦܩ ܠܝ ܪܒܝ تقريبا 120 ܡܘܫܚܬܐ ܟܚܘܫܐ، ܝܥܢܝ ܟܠ ܡܢܕܝܢ̈ܐ ܒܓܘܗ ܐܝܬܢ، سباعي، رباعي، خماسي، ܟܠ ܡܢܕܝ ܝܠܗ. ܪܒܐ ܨܦܝܝ، ܪܒܝ ܡܝܩܪܐ، ܣܒܪܢ ܝܠܗ ܒܚܘܠܡܢܐ ܛܒܐ ܘܚܝܪܝܟܐ ܩܕ ܙܘܕܐ ܡܢܦܩܬ ܡܢ ܕܐܢܝ ܟܬܒ̈ܐ ܘܟܘܢܫ̈ܐ ܡܐ ܕܐܝܬ ܒܗ ܡܥܬܪܬܐ ܩܐ ܓܓܠܐ ܣܦܪܝܐ ܘܡܚܪܝܐ ܓܘ ܡܨܥܬ ܕܥܡܢ. ܗܡܘܢܐ ܝܘܢ ܡܫܘܬܦܐ ܝܘܬ ܡܝܩܪܘܬܘܟ ܓܘ ܚܕ ܡܢܝܢܐ ܪܒܐ ܡܢ ܪܡܫ̈ܐ، ܡܢ ܥܕܥܐܕ̈ܐ، مهرجانات. ܐܝܢܐ ܐܢ ܐܬܐ ܠܒܠܘܟ ܚܕ ܬܪܝ ܬܠܬܐ ܡܫܪ̈ܝܬܐ ܐܢܢܩܝ̈ܐ ܝܢ ܐܡܪܚ مهرجانات ܒܘܫ ܪܒܐ، ܒܘܫ ܐܢܢܩܝ̈ܐ، ܐܝܬ ܗܘܐ ܠܘܟ ܓܘܗ ܕܐ ܡܫܘܬܦܬܐ ܦܪܝܫܬܐ ܡܢܗܪܬ ܠܢ ܒܘܬ ܕܝܗ. ܪܒܝ، ܐܚܢܝ ܡܫܘܪܟ ܠܢ ܒܟܠܗ ܡܢ ܦܣܬܐ ܕܐܕܪ، ܕܘܙܘܬܐ ܡܫܘܪܐ ܠܢ ܡܢ ܦܣܬܐ ܕܐܕܪ، ܥܡ ܐܒܗܬܢ، ܦܘܠܝܛܝܩܝ̈ܐ، ܐܘ ܐܒܗܬܢ ܟܬܘܒܐ، ܦܐ ܗܘ ܡܢܕܝ ܪܫܝܐ ܪܒܐ ܝܗܘܐ، ܟܘܕ ܡܫܘܪܟ ܠܢ ܒܚܕ مهرجان ܒܫܢܬܐ ܕ92، ܐܢܐ ܘܐܠܗܐ ܡܢܚ ܠܗ ܪܒܝ ܝܘܢܢ ܗܘܙܝܐ، ܘܐܠܗܐ ܡܢܚ ܠܗ ܪܒܝ ܒܟܘܪܝ، ܘܪܒܝ صباح ܡܢܢ ܝܗܘܐ، ܘܪܒܝ ܦܛܪܘܣ ܢܒܬܝ ܡܢܢ ܝܗܘܐ. ܪܒܝ صباح ܗܘܪܡܙ ܫܢܝ. ܗܘܪܡܙ ܫܢܝ. ܘܪܒܝ ܪܦܝܩ ܢܘܪܝ ܡܢܢ ܝܗܘܐ. ܥܒܕ ܠܢ ܚܕ مهرجان ܒܕܗܘܟ، ܒܕܘܙܘܬܐ ܝܥܢܝ ܚܕ مهرجان ܪܒܐ ܚܝܠܢܐ ܝܗܘܐ. ܘܐܢܐ ܩܪܐ ܠܝ ܚܕ ܡܫܘܚܬܐ، ܟܠܫ ܦܫܛܐ، ܒܣ ܟܠܫ ܟܡ ܥܓܒܐ ܠܗܘܢ ܠܝܬܢ ܓܘ ܕܗܘܟ، ܘܝܥܢܝ ܒܪܐ ܠܗ تشجيع ܛܠܝ ܘܒܪܐ ܠܗ كذا، ܝܥܢܝ ܒܚܕ ܬܢܝܬܐ ܦܫܝܛܐ، ܒܣ ܥܠܡܐ ܟܡ ܦܗܡܐ ܠܗ. مثلا ܐܝܬ ܚܕܟܡܐ ܡܢ ܡܚܘܪ̈ܐ ܟܬܒܝ ܒܠܫܢܐ ܐܨܠܝܐ، ܐܝ متلقي ܠܐ ܟܝܕܥ، ܠܐ ܟܦܗܡ ܠܫܢܐ ܣܘܪܝܝܐ ܡܐ ܝܠܗ. ܠܫܢܐ ܣܘܪܝܝܐ ܛܟܣܝܐ، ܐܢܐ ܥܒܕܢ بمعنى، نعم. ܡܝܩܪܘܬܘܟ. ܦܐ ܫܟܪ ܠܡܪܝܐ ܐܘ مهرجان ܪܒܐ ܚܝܠܢܐ، ܘܡܫܘܪܟܐ ܝܘܢ ܓܘ ܕܟܠ ܠܝܬܢ ܕܘܣ ܒܥܢܟܒܐ، ܒܕܗܘܟ، ܒܙܟܘ، ܓܘ ܕܐܠܩܘܫ. آخر مهرجان ܡܫܘܪܟ ܠܢ ܐܡܕ ܣܝܘܡܐ ܟܬܒܐ ܣܦܪܐ ܣܘܪܝܝܐ، ܥܡ ܪܒܝ ܪܘܢܕ ܘܪܒܝ نادر موشي، ܓܘ ܕܗܘܟ، ܓܘ ܕܐܠܩܘܫ تقريبا، ܥܒܕ ܠܢ ܚܕ ܬܪܝ ܪܡܫ̈ܐ ܡܚܪ̈ܝܐ ومحاضرات وكذا، ܝܥܢܝ ܪܒܐ ܚܝܠܢܐ ܝܗܘܐ. ܪܒܐ ܨܦܝܝ ܪܒܝ. ܒܫܪܪܐ ܩܐ ܓܢܝ ܪܒܐ ܒܚܡܠܐ ܝܘܢ ܟܐ ܦܨܚܢ ܐܝܓܗ ܕܐܪܚܐ ܕܟܪ ܫܡܢ̈ܐ ܕܐܝܬ ܗܘܐ ܠܗܘܢ ܚܕ ܕܘܪܐ ܓܘ ܡܙܠܬܐ ܕܝܗ، ܣܒܒ ܐܘܐ ܚܘܪܙܐ ܚܕ ܣܗܡܐ ܡܢܗ ܪܒܝ ܡܝܩܪܐ ܝܠܗ ܡܐܪܟܬܐ، تأريخ، ܝܠܗ ܫܛܪܬܐ، توثيق. ܩܐ ܒܘܬ ܗܕܟܐ ܫܡܢ̈ܐ ܕܒܬ ܕܟܪܬ ܡܝܩܪܘܬܘܟ، ܐܢܝ ܕܝܢܐ ܡܘܢܝܚ̈ܐ ܡܫܘܢܝܐ ܡܢ ܐܗܐ ܥܠܡܐ ܛܠܒܚ ܪ̈ܚܡܐ ܠܪ̈ܘܚܬܝܗܝ، ܘܐܢܝ ܕܝܢܐ ܨܚܝ ܒܚܝܐ ܡܩܪܒܚ ܠܗܘܢ ܚܕ ܫܠܡܐ ܕܚܘܒܐ ܘܐܝܩܪܐ. ܪܒܝ، ܒܬܪ ܫܩܠ ܠܘܟ ܐܘܪܚܐ ܕܡܚܪܘܬܐ، ܦܝܫ ܠܘܟ ܝܕܝܥܐ ܐܝܟ ܡܚܘܪܐ. ܟܬܝܒܬ ܒܠܫܢ̈ܐ ܐܚܪ̈ܢܐ ܕܘܟܬܢܝ̈ܐ ܐܝܟ ܩܘܪܕܝܐ، ܥܪܒܝܐ، ܝܢ ܒܣܘܪܬ ܦܝܫܬ ܒܣܘܪܬ ܘܪܚܝܫܬ؟ ܐܢܐ ܫܘܪܝܝ ܕܐܟܝ ܕܐܡܝܪܝ ܛܠܘܟ، ܒܠܫܢܐ ܦܫܝܛܐ ܥܪܒܝܐ ܝܗܘܐ، ܘܟܬܒ ܠܝ ܡܫܚܬܐ ܚܝܠܢܐ، ܝܥܢܝ ܚܝܠܐ، ܝܥܢܝ حتى ܦܪܝܣ ܝܘܢ قسم ܓܘ ܕمهرجانات ܒܚܝܠܐ. ܒܣ ܡܢ ܡܫܘܪܐ ܠܝ ܒܣܘܪܬ، ܘܠܐ ܟܬܒ ܠܝ ܒܟܘܪܕܝ، ܘܠܐ ܟܬܒ ܠܝ ܓܘ ܕܠܫܢܐ ܦܝܫ ܠܗ ܒܣ ܒܣܘܪܬ. ܒܣ ܒܣܘܪܬ. ܕܫ ܟܘܬ ܒܪܐ ܐܝ أمسية ܡܢܕܝ، ܐܢܐ ܒܣ ܒܣܘܪܬ ܩܪܢ. ܪܒܐ ܨܦܝܝ. ܐܝܟ ܡܫܡܫܢܐ ܓܘ ܥܕܬܐ، ܘܡܘܢܗܪܘܟ ܩܡ ܩܠܝܠ ܒܘܬ ܪܚܢܐ ألحان ܥܕܬܢܝ̈ܐ ܒܣܝܡܐ ܝܢܐ، ܐܝܢܐ ܐܝܟ ܠܫܢܐ ܣܘܪܬ، ܠܫܢܐ ܝܡܝܐ، ܗܘܝܬ ܡܫܡܫܢܐ ܓܘ ܥܕܬܐ، ܐܗܐ ܡܢܕܝ ܡܥܒܕܐ ܝܠܗ ܒܘܫ ܒܗܘܬ، ܝܥܢܝ ܡܗܝܪܐ ܒܠܫܢܐ، ܒܘܫ ܙܕܬܐ ܝܠܗ ܝܕܥܬܐ ܕܝܘܟ ܒܗ؟ ܡܐ ܝܗܘܐ ܡܥܒܕܢܘܬܐ؟ ܗܠܒܬ ܪܒܝ، ܐܚܢܢ ܠܫܢܐ ܕܝܢ ܕܐܟܝ ܕܟܐܡܪܚ ܗܘܐ ܩܘܐ ܠܗ ܘܚܙܩ ܠܗ ܘܟܠ ܡܢܕܝ ܓܘ ܕܥܕܬܐ، لأن ܐܚܢܝ ܡܨܠܚ ܗܘܐ ܥܘܢܝܬܐ، ألحان معينة، ܣܗܕ̈ܐ مثلا، ألحان معينة. فܐܢܝ ܥܘܢܝܬܐ ܟܠܗ إيقاعات موسيقية، ܟܠܗ مثلا سباعي ܕܡܫܓܪ سباعي، ܐܝ ܒܝܕ ܐܝ بحر سباعي ܝܠܗ. فمن خلال ممارسة، وبعدين ܠܐ ܢܫܬ ܪܒܝ، ܥܕܬܐ ܐܝܘ ܢܛܪܬܐ ܝܠܗ ܠܫܢܐ ܗܠ ܐܕܝܘܡ تقريبا. لأنه ܐܚܢܝ بصراحة ܕܘܣܘܬܐ ܠܝܬ ܗܘܐ ܠܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܩܡ ܦܣܬܐ ܕܐܬܪ ܦܪܣܝ ܗܘܐ ܠܫܢܐ ܝܡܝܐ. ܐܚܢܝ اعتمادا ܠܥܕܬܐ ܝܗܘܐ. ܒܣ مع الأسف الشديد، ܐܢܐ ܪܒܐ ܠܒܝ ܡܪܝܐ ܝܠܗ ܡܢ ܚܕܟܡܐ ܡܫܡܫܢ̈ܐ ܘܠܝ ܡܩܠܘܒܐ ܠܫܢܐ ܣܘܪܬ ܝܠܗ ܓܪܫܘܢܝ ܓܘ ܕܐܟܠ ܥܕܬܐ. ܝܥܢܝ ܐܝ ܬܚܛܡܬܐ ܕܐܚܢܝ ܕܐ ܐܬܢ ܒܣ ܠܫܢܐ ܕܝܡܐ ܓܪܒܛ ܠܢ ܒܚܕܕܐ. زين ܠܫܢܐ ܕܝܡܐ ܐܝ ܕܩܪܝܡܐ ܕܘܬܐ ܓܪܫܘܢܝ ܘܦܪܝܠܬܐ ܬܠ ܥܠܡܐ. ܝܥܢܝ ܪܒܝ ܚܕ ܡܢܕܝ ܪܒܐ. ܐܢ ܗܘܝܐ ܚܕ ܥܕܢܐ ܕܐܝܩܘܬܐ ܘܩܐ ܣܘܪܗܒܐ ܘܓܠܕܘܬܐ ܩܐ ܫܪܝܬܐ ܕܚܕ ܩܛܪܐ، ܐܝܢܐ ܓܘܢܐܝܬ ܒܪܢܫܐ ܩܪܝܒܐ ܡܢ ܠܫܢܐ ܝܡܝܐ، ܟܡܐ ܕܠܝܦ ܠܗ ܐܝܟ ܕܝܠܗ ܟܬܒܬܐ ܘܩܪܝܬܐ، ܒܘܫ ܛܒܬܐ ܝܠܗ ܡܢ ܓܪܫܘܢܝ. ܝܥܢܝ ܓܪܫܘܢܝ ܚܕ ܐܘܪܚܐ ܠܐ ܝܠܗ ܪܒܐ ܡܘܚܒܬܐ. ܟܡܐ ܕܝܢ ܚܙܝܐ ܟܬܘܒܐ ܣܦܪܐ ܡܚܘܪܐ، ܐܡܝܪܐ ܝܠܗ ܩܐܠܝ ܐܚܢܢ ܩܪܚ ܟܬܒܚ ܒܠܫܢܢ، ܠܐ ܡܦܠܚܚ ܓܪܫܘܢܝ. ܪܒܝ ܐܢܐ ܐܬܐ ܠܝ ܡܢ ܚܠܐ، ܒܪܢܫܐ ܠܐ ܟܡ ܡܘܠܦ ܠܝ ܐܬܘܬܐ ܚܕ. ܐܢܐ ܒܓܢܝ، ܗܘ ܕܒܥܐ ܝܠܦ، ܗܘ ܕܒܥܐ ܠܫܢܗ، ܗܘ ܕܒܥܐ ܐܘܡܬܗ، ܡܟܐ ܓܢܗ. ܟܐ ܒܥܐ ܠܗ ܟܝܘܐ. فܐܢܐ ܪܙܐ ܪܡܫܐ لمدة 10، 15 ܫܢ̈ܐ، زين، ܚܘܠܝ ܠܐ ܒܝ ضبطܢ ܠܫܢܐ، ضبطܢ مثلا ܐܬܘܬܐ ܕܝܕܢ، ܘܒܐܢܘ، ܝܥܢܝ، ܠܐ ܡܣ ܕܐܢܐ ܬܡ ܠܐ ܟܬܒܢ ܒܠܫܢܐ ܥܪܒܝܐ، لأن ܐܝ ܒܝ ܟܬܒܢ. ܒܣ ܐܢܐ ܚܘܠܝ ܗܘ ܠܫܢܝ، مستحيل ܟܬܒܢ ܒܠܫܢܐ ܐܚܪܢܐ. حتى ܟܡ ܐܡܪܝ ܠܝ ܩܘܪܕܝܐ، ܐܡܝܪܝ ترجمات، ܐܡܝܪܝ ܐܢܐ ترجمات ܠܐ ܟܘܕܢ، ܠܫܢܝ ܐܝ ܝܠܗ موجود ܝܠܗ. ܐܢ ܗܘܬܘܟܘܢ مترجمين، ܐܢܐ ܒܥܝܢܘܟܘܢ ܡܫܚܬܝ، ܫܘܕ ترجمي ܠܗ ܠܫܢܐ ܩܘܪܕܝܐ. ܠܚܕ ܡܬܚܐ ܪܒܐ، ܝܥܢܝ ܠܚܕ مساحة ܪܒܐ، ܐܝܐ ܡܢܗܪܬܐ ܕܡܝܩܪܘܬܘܟ ܝܠܗ ܫܪܪܐ، ܝܠܗ ܕܘܙ. ܚܕ ܪܥܝܢܐ ܐܚܪܢܐ ܪܒܝ، ممكن ܐܡܪ، ܝܥܢܝ ܐܦ ܟܬܒܬܐ ܒܠܫܢ̈ܐ ܐܚܪ̈ܢܐ ܠܝܬ ܒܗ ܚܕ ܡܢܕܝ، ܝܠܗ ܚܕ نوع ܡܢ ܒܪܝܘܬܐ إبداع، ܐܝܢܐ ܠܫܢܐ ܝܡܝܐ ܐܬܐ ܒܕܪܓܐ ܩܕܡܝܐ، ܐܗܐ ܒܘܫ ܫܪܪܐ ܝܠܗ. ܪܒܐ ܨܦܝܝ ܪܒܝ، ܗܕܝܐ ܒܬܪ ܕܐܝܐ ܡܙܠܬܐ ܟܪܝܬܐ ܕܡܘܢܗܪܘܟ ܓܘܗ ܒܘܬ ܫܘܪܝܐ ܕܡܝܩܪܘܬܘܟ، ܒܘܬ ܟܘܢܫ ܡܘܫܚܬܐ، تطويع ܝܘܬ، ܒܘܬ ܚܕܟܡܐ ܐܡܪܚ ܬܚܡܢܝܬ̈ܐ ܕܗܘܝܐ ܝܢܐ ܓܘ ܕܡܙܠܬܘܟ. ܒܥܝܢ ܡܫܐܠܢ ܒܩܪܢ ܚܕ ܒܘܩܪܐ ܚܕܟܐ ܐܝܒܗ طابع ܥܪܢܝܐ، طابع فكري. ܗܕܝܐ ܒܬܪ ܕܐܝܐ ܡܢܗܪܬܐ ܕܡܘܢܗܪܐ ܠܘܟ، ܡܐ ܝܠܗ ܡܝܕܥܬܘܟ ܩܐ ܡܚܘܪܐ؟ ماذا تعرف الشاعر؟ ܘܡܐ ܝܠܗ ܡܝܕܥܬܘܟ ܩܐ ܡܫܘܚܬܐ؟ تعريف القصيدة، ܓܒܐ ܕܡܚܘܪܐ ܓܪܓܝܣ ܢܒܬܝ. ܪܒܝ، ܐܢܐ بالنسبة ܐܠܝ ܡܚܘܪܐ ܟܡܢܢ ܩܠܐ ܕܐܘܡܬܐ. ܩܠܐ ܕܐܘܡܬܐ. ܐܘܐ تعريف ܝܠܗ رمزي ܪܒܝ، ܝܠܗ معنوي. ܐܢܐ ܡܥܢܝܐ ܕܒܘܩܪܝ ܝܠܗ ܡܚܘܪܐ كمخورة، كشاعر. ܡܐ ܝܠܗ تعريف ܕܝܘܟ للشاعر؟ ܪܒܝ، شاعر، ܟܠ شاعر ܠܝܒܗ ܟܬܒ ܡܫܘܚܬܐ ܐܘ ܫܩܠ ܠܗ ܐܝ ܫܡܐ، ܐܢ ܠܐ ܗܘܐ ܠܗ ܚܕ إحساس عالي ܓܘ ܕܐܘܡܬܗ ܐܘ ܓܘ ܕܗܘ ܡܠܘܐܐ ܕܟܬܒ ܓܘܗ ܪܒܝ. ܝܥܢܝ ܐܝ شاعر ܡܘ ܟܠ ܚܕ ܟܬܒ قصيدة، ܐܝܬ ܚܕ ܟܬܒ ܠܗ قصيدة مثلا، ܕܐܟܝ ܕܗܘܝܐ ܠܝܬ تفاعل ܡܢܗ. زين، شاعر ܐܢܐ بالنسبة ܐܠܝ، ܟܕ ܡܫܘܪܐ ܠܝ، ܠܐ ܡܫܘܪܐ ܠܝ ܐܢܐ ܝܠܦ ܠܝ شعر ܡܢ ܐܚܪܢܐ، ܠܐ. ܐܝ ܐܝܬܢ قوة ܒܓܘܟ ܡܪܝܐ ܐܠܗܐ ܟܗܒ ܠܗ، ܗܐ، ܩܡ ܦܠܛܐ ܠܘܟ ܐܝܬ ܐܢ إيقاعات موسيقية، ܒܣ لازم ܗܘܐ ܗܘܬ ܟܕ ܟܬܒܬ شعر ܪܒܝ، لازم ܐܝܬ ܗܘܬ من أحداث ܕܟ ܥܝܫܬܘ. لأن زين ܕܐ ܐܢܐ ܚܕܟܡܐ قصايد ܚܙܚ ܠܗܘܢ شعر حر. زين، مثلا كبير بالمحور ܟܬܝܒܐ شعر حر. ܝܣܩ ܠܒܣ ܚܩܪܐ ܠܝܬ تفاعل. ܬܡܐ ܠܝܬ ܒܗ إيقاعات موسيقية، ܠܝܬ ܒܗ كذا، ܠܝܬ ܒܗ نهايات مثلا، قافية، وزن. فܒܚܙܐ تفاعل جمهور ܠܝܬ. ܒܣ ܐܢܐ ܒܩܪܢ قصيدة، أبسط قصيدة مثلا. ܝܥܢܝ ܚܙܝ مثلا ܦܫܝܛܐ ܚܛܪ ܙܥܘܪܐ، ܐܫܘܪ ܢܫܪܫ ܐܘܫ ܐܝܠܢܐ، ܬܕ ܢܬܪ ܦܐܪܐ ܟܬܘܢܐ، ܗܘ ܕܦܝܫܠܗ ܛܠܢ ܬܥܣܬܐ ܟܠ ܝܘܡܐ ܓܡܚܟܐ ܒܚܕ ܠܫܢܐ. ܬܫܥܝܬܐ ܦܝܫܠܢ ܒܪܒܙܬܐ، ܘܠܝܬܢ ܚܕ ܒܒܐ ܡܕܒܪܢܐ، ܗܡ ܗܕܟ ܡܫܘܚܠܦ ܠܗ ܓܘܠܢ ܥܒܕܚ ܠܢ ܡܠܐ ܠܗ ܙܝܘܢܐ. ܬܢܝ ܗܕܟ ܦܫܝܛܐ، ܡܛܝ ܠܕܢܬ ܫܡܥܢܐ، ܒܪܐ تفاعل ܓܘܗ، وبنفس الوقت ܐܝ ܡܛܦܐ ܠܘܟ فكرة ܟܐ ܒܬ ܐܡܪܬ ܛܠܬ ܐܢܫܐ. فܡܚܘܪܐ ܐܝܠܗ ܗܘܐ ܒܗ ܫܘܚܠܦܐ ܗܘ ܓܘ ܕمجتمع، ܠܐ ܒܟܟܐ ولا بكذا، ܠܐ. ܒܪܢܝܐ، بالفكر، ܘܒܡܠܐ ܚܒܪ̈ܢܐ ܚܫܚܬܐ كلغة، ܝܥܢܝ ܐܢܐ ܗܡܘܢܐ ܝܘܢ ܡܚܘܪܐ ܘܠܐ ܕܗܘܐ ܡܨܝܢܐ ܐܦ ܠܫܢܐ، ܚܫܒܢ تتفق ܡܢܝ ܪܒܝ. ܡܢ ܕܐܝܐ ܡܢܗܪܬܐ ܪܒܝ، ܝܥܢܝ ܐܢܐ ܡܛܝܠܗ ܠܝ ܚܕ ܬܚܡܢܬܐ إنه ܡܝܩܪܘܬܘܟ ܝܘܬ ܥܡ ܡܚܪܐ ܥܡܘܕܝܐ ܒܙܘܕܐ، ܝܥܢܝ ܗܘ ܕܗܘܐ ܠܗ ܟܝܠܐ ܘܩܦܝܬܐ. تميل للشعر العمودي أكثر من الحر. ܬܕ مآثر ܪܒܝ، ܝܥܢܝ مآثر ܐܠ ܕܢܬ ܫܡܥܢܐ. ܐܢܐ ܫܡܥܢܐ ܟܘܕ ܕܝܬܝܒܐ ܟܐ ܡܢܓܪܫ ܢܬܐ. ܚܙܝ ܐܢ ܡܚܘܪܐ ܣܩܠܗ ܩܪܐ ܠܗ شعر، ܒܪܐ ܗܘܣܐ ܓܘ ܕܝܬܘܬܐ، معناتها ܠܐ ܝܠܗ ܡܨܘܕܐ ܐܠܗ. ܒܣ ܗܘ ܐܢ ܠܐ ܝܠܗ ܡܥܒܕܢܐ، ܠܐ ܝܠܗ مؤثر. ܐܝܢܐ ܐܦ ܡܚܪܐ ܐܚܪܐ، ܐܦ شعر الحر، ܪܒܝ ܐܝ ܟܠܝܬܐ ܝܠܗ ܠܨܘܪܝܬܐ، ܘܟܠܝܬܐ ܝܠܗ ܠأداء ܕشاعر، ܘܐܝܬܢ ܫܡܢ̈ܐ ܪܒܐ ܝܕܝܥ̈ܐ ܒܡܚܪܐ ܐܚܪܐ ܝܥܢܝ. ܪܒܝ، القصيدة، أي قصيدة، سواء كان سريانية أو غير سريانية، ܐܢܐ ܩܡ ܩܣܡܢ ܠܗ ܠܬܠܬܐ ܩܣܡ̈ܐ. قوة القصيدة ܚܕ. ܬܪܝ، ܟܝܘܢ ܕإلقاء، إلقاء الشاعر. ܪܒܐ ܐܢܢܩܝܐ ܝܠܗ. لأن لازم ܡܛܦܐ ܠܗ، ܐܢ ܠܐ ܝܕܥ ܡܛܦܐ ܠܗ، ܒܬ ܗܘܐ ܠܗ قصيدة. ܚܙܝ أقوى قصيدة ܐܘܬܐ ܕشاعر ܠܐ ܝܕܥ ܩܪܐ، ܗܐ، ܠܐ ܓܡܛܝܐ. ܒܣ ܗܠ ܚܕ قصيدة ܦܫܝܛܐ، ܟܘ ܡܢܕܝ ܠܘܝܐ ܬܐ ܚܕ ܡܚܘܪܐ ܗܘܐ ܠܗ إمكانية ܕܩܪܐ، ܚܙܝ ܡܨܐ ܡܛܦܐ ܠܗ. ܪܒܐ ܕܘܣ ܝܠܗ ܪܒܝ. ܩܡ ܩܠܠ ܡܢܕܪܫ، ܡܘܕܟܪܘܟ ܐܘ ܐܡܝܪܘܟ ܚܕ ܬܪܝ ܬܠܬܐ ܒܬ̈ܐ ܝܗܘܐ ܐܝܟ ܛܘܦܣܐ ܡܣܘܕܬ ܗܘܐ ܓܘ ܡܢܗܪܬܐ. ܗܕܝܐ ܒܥܝܚ ܫܡܥܚ ܚܕ ܡܢܕܝ ܪܘܫܡܐܝܬ، ܝܥܢܝ ܚܕ ܡܢܕܝ ܡܢ ܡܚܪܐ ܕܡܝܩܪܘܬܘܟ ܡܫܡܥܬ ܗܘܐ ܠܢ. ܐܘܐ ܟܘܢܫ ܡܘܫܚܬܐ ܝܠܗ، ܦܘܠܚܢܐ، ܦܘܠܚܢܐ. ܫܡܐ ܕܝܡܝ ܝܠܗ ܪܒܝ؟ ܦܘܠܚܢܐ ܡܚܪܝܐ. ܦܘܠܚܢܐ ܡܚܪܝܐ. ܪܒܐ ܨܦܝܝ. ܦܠܝܛܐ ܡܪܡܐ. ܐܝ معاناة ܕܝܝ، طبعا ܐܢܐ أكثر قصائد معاناة ܝܠܗ ܡܢ ܕܐܘܡܬܝ، ܡܢ ܝܥܢܝ ܓܘ ܚܩܠܐ ܐܘܡܬܢܝܐ ܡܥܢܝܐ ܕܡܚܟܝܬ. طبعا ܐܢܐ ܟܠܗ قصائدي 90% ܐܘܡܬܢܝܐ ܝܠܗ. ܦܠܝܛܐ ܡܪܡܐ، ܠܒܝ ܕܦܨܚܢ، ܫܓܝܪ ܓܘ ܚܠܡܐ، ܒܬܚܡܢܝܬܝ ܣܒܪܐ ܘܚܘܒܐ ܘܫܝܢܐ ܘܫܠܡܐ. ܐܦ ܓܘ ܚܠܡܝ ܗܘܢ ܒܙܕܥܐ ܗܘ ܡܚܒܠܢܐ. ܓܘ ܒܝܬܝ ܠܒܝ ܬܕ ܡܚܟܢ، ܠܫܘܪܐ ܕܒܝܬܝ ܐܝܬ ܢܬܝܬܐ ܬܫܘܠܛܢܐ. ܢܝܚܐ ܢܝܚܐ ܓܪܘܝܐ ܙܕܘܥܬܝ ܘܓܡܫܚܠܦܢ، ܘܓܪܦܝܐ ܐܝܕܝ ܡܚܠܡܢܐ. ܐܝܡܢ ܒܬ ܡܛܢ ܓܘ ܚܠܡܝ ܠܪܘܡܪܡܐ؟ ܐܝܡܢ ܒܬ ܡܛܢ ܓܘ ܚܠܡܝ ܠܪܘܡܪܡܐ، ܟܚܠܡܢ، ܟܚܠܡܢ، ܐܝܡܢ ܒܕܥܪܢ ܠܐܬܪܝ ܚܠܝܐ، ܘܐܝܡܢ ܒܬ ܩܐܡ ܛܘܦܢܐ. ܬܕ ܚܙܢ ܗܘ ܒܒܝ ܣܒܐ، ܙܪܥܢ ܘܩܛܢ ܦܐܪ̈ܐ ܡܛܝܐ ܡܢ ܐܝܠܢܐ. ܟܚܠܡܢ، ܟܚܠܡܢ ܕܪܚܫܢ ܒܝܢܝ ܫܦܢܝܬ̈ܐ ܘܒܝܢܝ ܫܘܒܠ̈ܐ ܘܩܠܢ ܡܢ ܒܝܢܝ ܙܝܘܢܐ. ܚܙܢ ܦܪ̈ܚܐ ܘܦܪ̈ܚܝܬܐ ܒܡܙܩܙܘܩܐ ܓܘ ܕܐܪ ܘܪܫ ܐܝܠܢܐ. ܟܚܠܡܢ ܡܨܠܢ ܓܘ ܒܝܬ ܩܒܪ̈ܐ ܒܠܚܘܕܝ ܐܢܐ ܘܒܪܝܢܐ. ܟܚܠܡܢ ܕܝܬܒܢ ܠܥܝܢܐ ܕܡܝܐ، ܣܗܪܐ ܕܐܬܪܝ ܠܐ ܚܫܟܢܐ. ܟܚܠܡܢ ܕܗܘܢ ܫܘܢܐ ܠܥܪܒܝ، ܫܡܫܠܝ ܩܠܗ ܒܣܡܢܐ. ܟܚܠܡܢ ܕܗܘܢ ܚܐܪܐ ܐܝܟ ܦܪܚܐ، ܘܡܫܢܢ ܡܢ ܐܟܐ ܠܬܡܐ. ܟܚܠܡܢ ܕܗܘܢ ܓܘ ܚܕ ܓܒܐ ܦܘܠܝܛܝܩܝ، ܠܐ ܓܘ ܚܝܠܐ ܘܠܐ ܚܠܡܢܐ. ܟܚܠܡܢ ܠܐ ܗܘܢ ܒܢܘܟܪܝܬܘܬܐ ܘܪܚܝܩܐ ܡܢ ܟܠܒܐ ܕܫܘܠܛܢܐ. ܒܚܪܬܐ ܟܚܠܡܢ ܚܙܢ ܐܬܪܝ ܡܣܘܩܠܐ ܒܘܪܕܐ، ܫܡܝܐ ܨܦܝܬܐ، ܢܘܟܪܝܐ ܡܢܗ ܒܚܣܡܐ، ܢܘܟܪܝܐ ܡܢܗ ܒܚܣܡܐ. ܪܒܐ ܒܣܝܡܐ، ܪܒܐ ܒܣܝܡܐ، ܒܣܡܐ ܓܢܘܟ ܪܒܝ ܡܝܩܪܐ. ܝܗܘܐ ܣܘܟܠ̈ܐ ܒܣܝܡ̈ܐ ܘܝܗܘܐ ܚܕܟܡܐ ܨܘܪ̈ܝܬܐ ܫܦܝܪ̈ܐ. ܗܕܝܐ ܒܥܝܢ ܒܩܪܢ ܠܐܟܐ ܪܒܝ ܡܝܩܪܐ، ܘܒܬܪ ܗܕܟ ܦܠܛܚ ܠܚܕ ܦܨܘܠܐ. ܡܝܩܪܘܬܘܟ ܐܝܬ ܟܐ ܡܚܕ ܠܬܪܥܐ ܕܡܫܘܚܬܐ، ܝܢ ܡܫܘܚܬܐ ܟܐ ܡܚܝܐ ܠܬܪܥܘܟ؟ ܐܝܢܐ ܒܣܦܪܢ ܦܘܢܝܐ ܒܬܪ ܚܕ ܦܨܘܠܐ ܐܢ ܝܗܒܬ ܠܢ ܦܣܣܐ. ܚܙܝܢ̈ܐ ܡܝܩܪ̈ܐ، ܦܠܛܚ ܠܚܕ ܦܨܘܠܐ ܘܚܕ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܕܚܘܪܙܐ ܕܣܘܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܡܫܡܫܢܐ ܘܡܚܘܪܐ ܡܝܩܪܐ ܓܪܓܝܣ ܢܒܬܝ. ܪܒܝ ܓܪܓܝܣ، ܩܕܡ ܡܢܝܚܬܐ ܒܘܩܪܝ ܝܗܘܐ، ܡܝܩܪܘܬܘܟ ܬܩܬܩܬ ܠܬܪܥܐ ܕܡܫܘܚܬܐ، ܝܢ ܡܫܘܚܬܐ ܡܬܩܬܩܐ ܠܬܪܥܘܟ؟ ܝܥܢܝ ܓܘ ܣܗܡܐ ܩܕܡܝܐ ܕܒܘܩܪܐ، ܡܝܩܪܘܬܘܟ ܡܬܩܬܩܬ، ܗܘܬ ܬܝܒܐ، ܗܘܬ ܓܘ ܚܕ ܕܘܟܬܐ ܘܐܬܐ ܪܥܝܢܘܟ ܚܕ ܡܢܕܝ، ܚܕ ܬܚܡܢܬܐ، ܒܥܝܬ ܟܬܒܬ، ܐܙܠܬ ܫܩܠܬ ܛܪܦܐ ܘܩܢܝܐ. ܝܢ ܐܢܬ ܐܙܠܬ ܡܬܩܬܩܬ ܠܬܪܥܐ إنه ܠܐ ܝܠܗ ܓܘ ܒܠܘܟ ܟܬܒܬ ܚܕ ܡܫܘܚܬܐ، ܐܝܢܐ ܦܝܫܠܘܟ ܩܪܝܐ ܙܡܝܢܐ، ܟܝܕܐ، ܠܚܕ ܪܡܫܐ، ܠܚܕ ܥܕܥܐܕܐ، مهرجان، ܦܝܫܐ ܝܠܗ ܛܠܝܒܬܐ ܡܢܘܟ ܟܬܒܬ، ܗܝܓܗ ܒܐܙܠܘܟ ܫܩܠܬ ܛܪܦܐ ܘܩܢܝܐ ܘܟܬܒܬ. ܐܝܢܝ ܡܢܝܗܝ ܒܣܗܡܐ ܙܘܕܐ؟ ܪܒܝ، ܐܢܐ ܟܠ ܡܫܘܚܝ̈ܬܐ ܕܟܡ ܟܬܒܢ ܠܗܘܢ، ܠܐ ܐܢܐ ܟܬܒܢ ܠܗܘܢ ܕܝܩܢ ܠܬܪܥܐ ܕܡܫܘܚܬܐ، وإنما ܡܫܘܚܬܐ ܕܝܩܢ ܠܬܪܥܝ، لأنه ܐܢܐ ܓܕܫܐ ܕܚܙܢ ܩܡܝ، ܐܢ ܕܟܡ ܥܝܫܢ بخيالي، ܘܐܢ ܕܫܩܠ ܠܗ ܬܚܡܠܝܬܝ، ܐܝ ܝܥܢܝ ثبت ܠܗ ܓܒܝ، لابد وأن ܐܪܢ ܩܠܡܐ ܟܬܒܢ، لأنه involuntary ܟܡܪܘܚ ܠܗ، ܝܥܢܝ خارج إرادة. فܟܠ ܡܫܘܚܝ̈ܬܝ، ܟܠ ܐܢ أحداث ܕܒܪܝܐ ܝܠܗ ܓܘ ܕكردستان، ܒ190 ܡܢܗ ܟܬܝܒܐ ܟܠܗ ܫܥܪ̈ܐ، ܬܕܦܝܫܝ تاريخ. أما ܐܢܐ ܒܐܢ ܕܐ مثلا ܐܡܪ ܠܗ ܝܬܘܢ ܟܬܒܢ ܐܠ فلان ܡܢܕܝ، ܠܐ ܒܥܝ ܟܬܒܢ. لأن ܚܠ ܕܠܐ ܥܝܫܢ حدث، ܘبخيالي أو ܚܙܢ ܒܥܝܢܝ، ܗܐ، ܒܥܝ ܒܣ ܒܣܢܝܬܐ ܟܬܒܢ. ܪܒܐ ܨܦܝܝ ܪܒܝ. ܕܥܪܢ ܠܚܘܬܡܐ ܕܣܗܡܐ ܩܕܡܝܐ ܡܢ ܕܐܗܐ ܚܠܩܬܐ، ܟܘܕܚ ܗܘܐ ܚܟܝܐ ܒܗܣ ܡܚܪܐ، ܐܡܪܚ ܥܡܘܕܝܐ، ܐܝܬܠܗ ܟܝܠܐ ܘܩܦܝܬܐ ܘܡܚܪܐ ܚܐܪܐ. ܡܝܩܪܘܬܘܟ ܡܘܚܙܐ ܠܘܟ ܝܘܬ ܥܡ ܫܥܪ̈ܐ ܥܡܘܕܝܐ، ܡܫܘܚܬܐ ܥܡܘܕܝܬܐ، القصيدة العمودية. ܠܐ ܝܠܗ ܒܘܫ ܥܣܩܐ، ܒܘܫ زحمت ܡܢ ܡܚܪܐ ܚܐܪܐ، ܝܢ ܟܠܝܬܐ، ܣܒܒ ܐܝܬ ܓܘܗ ܝܥܢܝ ܟܝܠܐ ܘܩܦܝܬܐ، ܝܢ ܟܠܝܬܐ ܝܠܗ ܠܟܡܐ ܐܝܬܢ عمقا ܓܘ ܨܘܪ̈ܝܬܐ ܡܚܪܝܐ، ܐܦ ܓܘ، ܐܡܪܚ ܡܚܪܐ ܚܐܪܐ، صور شعرية ܝܠܗ رسم بالكلمات. ܗܠܒܬ، ܗܠܒܬ، ܗܠܒܬ. ܝܥܢܝ ܐܢܐ ܟܚܫܒܢ ܟܠ ܡܫܘܚܬܐ ܕܟܬܝܒܐ ܝܢ ܝܠܗ ܬܘܢܝܬܐ كامل. لأنه ܓܡܫܪܢܐ ترادف الصور الشعرية، ترابط الصور الشعرية، وقافية ووزن. طبعا ܪܒܐ، ܪܒܐ ܒܘܫ زحمت ܝܠܗ ܡܢ ܟܬܒܬܐ ܕܫܥܪܐ، ܡܚܪܐ ܚܐܪܐ. لأنه ܡܚܪܐ ܚܐܪܐ ܝܥܢܝ ܒܣܢܝܬܐ ܐܝܕܝ ܒܟܬܒ وكذا. ܒܣ ܠܐ ܝܠܗ ܡܚܪܐ ܚܐܪܐ، ܪܒܝ ܡܝܩܪܐ، ܠܐ ܝܠܗ ܩܛܥܬܐ، ܣܘܕܐ ܝܠܗ. ܐܝܬܢ ܟܝܠܐ، ܐܝܬܢ وزن. صح. ܐܦܢ ܠܐ ܗܘܝܐ قافية موحدة، ܐܝܢܐ ܟܝܠܐ ܐܝܬܢ. ܐܝܬܢ ܟܝܠܐ، صح. إيقاع. ܒܣ ܐܢܐ ܟܚܫܒܢ، ܕܐܟܝ ܕܐܡܝܪܘܟ ܩܪܘܝܐ، ܝܥܢܝ أكثر ܩܪܘܝܐ، ܝܥܢܝ ܠܐ ܟܐ ܡܛܦܝ ܠܗ ܡܫܘܚܬܐ ܠܫܡܥܢܐ. لأن ܐܚܢܝ مهرجانات ܕܓܠܘ ܠܝܬܢ. ܐܢܐ ܟܐ ܚܙܢ ܥܠܡܐ ܕتفاعل ܟܘܕ ܡܢ ܡܫܘܚܬܝ، لأنه ܐܝܒܢ ܐܡܪܚ ܒܣܘܕܝܐ ܝܠܗ ܘܦܫܝܛܐ ܝܠܗ وكذا، ܒܘܫ ܫܩܠܐ ܫܘܦܐ. ܐܡܐ ܚܕ ܓܣܩ ܕܩܪܐ ܒܓܫܡܐ ܐܘ ܕܩܪܐ مثلا قصيدة ܠܝܬܢ، كأنه محفوظات ܕܩܪܐ ܝܠܗ ܘܕܟܣܠܐ. ܝܥܢܝ تفاعل، ܚܙܝ ܠܗ تفاعل ܒܪܐ ܡܢ ܥܡܐ. ܐܚܢܝ هدف ܕقصيدة، ܡܢ ܟܬܒܬܐ ܕقصيدة، ܡܛܦܘܚ ܡܟܝܦܘܚ ܐܡܪܘܚ ܠܗ ܡܢ إصلاح اجتماعي، سياسي، ܡܢ كل نواحي ܬܪܥܐ ܕܥܡܐ. ܕܥܡܐ ܡܪܥܫܘܚ. ܐܡܐ قصيدة ܐܢ ܠܐ ܡܪܥܫܐ ܠܗ ܥܡܐ، ܠܐ ܡܛܦܐ. ܐܠܐ ܗܘܐ ܠܗ ܡܥܒܕܢܘܬܐ. ܠܐ ܗܕܪ ܝܘܬܪܢܐ. ܗܠܒܬ. ܪܒܐ ܨܦܝܝ ܪܒܝ. ܡܢ ܕܐܝܐ ܡܚܟܝܬܘܟ إصلاح، ܐܢܐ ܪܓܫܢ ܡܢ ܚܕܟܡܐ ܡܘܫܚܬ̈ܐ ܕܝܘܢ ܩܪܝܐ ܕܡܝܩܪܘܬܘܟ، ܝܢ ܕܝܘܢ ܚܙܝܐ ܠܘܟ، ܝܥܢܝ ܩܪܝܐ ܠܗ. ܣܘܠܓܣܐ، أسلوب ܕܡܝܩܪܘܬܘܟ ܝܠܗ ܝܘܠܦܢܝܐ. ܝܥܢܝ ܡܘܫܚܬܐ ܝܘܠܦܢܝܐ ܝܢ ܡܠܘܟܘܬܐ، ܝܥܢܝ تعليمية أو نصائح. ܟܘܬ، ܝܥܢܝ ܝܗܘܐ نصائح ܝܢ معلومات ܗܕܟ ܝܠܗ. ܚܫܒܢ. نعم، ܐܢܐ أكثر ܟܬܒܝܬܝ نصائح ܝܠܗ، طبعا. تقويمي، ܐܝܒܢ ܐܡܪܘܚ ܠܝܬܢ تراث، إصلاح، بالضبط. ܛܠܐ ܕܡܐ ܕܚܙܚ ܠܗ ܦܠܝܡܐ ܓܘ ܕܐܬܪܐ ܐܘ ܓܘ ܕمنطقة. ܟܢܫܐ، مجتمع. بالضبط، بالضبط. ܪܒܐ ܨܦܝܝ ܪܒܝ. ܕܥܪܚ ܚܕܟܡܐ ܠܬܫܥܝܬܐ، ܚܕܟܡܐ ܡܫܩܠ̈ܐ ܐܢܢܩܝ̈ܐ، ܘܡܝܩܪܘܬܘܟ أكيد ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܟܬܚܪܬ ܐܝܡܢ ܕܢܦܩ ܠܗ ܐܘܐ قرار ܕܝܗܒܠܬܐ ܕܙܕܩ̈ܐ، منح الحقوق الثقافية، ܐܡܪܝ ܗܘܐ للناطقين بالسريانية، أكيد ܫܡܐ ܠܐ ܝܗܘܐ ܒܣܝܡܐ. ܫܢܬܐ ܕ1972. ܒܙܒܢܐ ܕܫܘܠܛܢܐ ܕܥܒܪ. ܐܘܢ ܐܦܢ ܢܝܫܐ ܕܝܗ ܚܕ ܡܢܕܝ ܐܚܪܢܐ ܝܗܘܐ، ܒܪܝܢܬܐ ܝܠܗ ܕܝܗܘܐ ܡܫܦܪܬܐ ܬܐ ܓܢܗ، ܐܝܢܐ ܐܢܐ ܬܚܪܢ، ܝܥܢܝ ܐܝܓܗ ܕܝܘܢ ܩܪܝܐ ܠܗ ܐܘܐ ܦܘܣܩܢܐ ܒܫܢ̈ܐ ܐܚܪ̈ܝܐ، ܓܘ ܚܒܝܫܬܐ ܕܝܗ، ܓܘ مضامين ܕܝܗ، ܐܝܬ ܗܘܐ ܡܢܕܝܢ̈ܐ ܛܒ̈ܐ، ܝܥܢܝ ܝܗܘܐ ܠܗ ܦܪܣܬ ܥܒܕܚ ܗܘܐ ܚܘܝܕܐ، ܟܢܘܫܝܬܐ، ܒܝܬ ܨܡܚܐ، ܦܪ̈ܣܝܬܐ. ܗܘ ܝܘܒܠܐ، ܗܘ جيل، ܐܡܪܚ ܕ70، 80، 90، ܕܝܗܘܐ ܓܘܗ ܕܝܗ ܐܢܫ̈ܐ، ܝܥܢܝ ناضجين، ܓܘ ܚܩܠܐ ܕܣܦܪܘܬܐ ܘܡܪܕܘܬܐ. ܡܨܝܐ ܝܠܗ ܩܢܝ ܗܘ ܝܘܬܪܢܐ ܚܫܝܚܐ ܘܛܒܐ ܡܢ ܕܐܘܐ ܦܘܣܩܢܐ، ܝܢ ܐܝܬ ܗܘܐ ܒܨܘܪܘܬܐ ܓܘ ܚܕܟܡܐ ܓܒ̈ܐ؟ ܐܝܬ ܗܘܐ ܒܨܘܪܘܬܐ أكيد، ܝܥܢܝ ܐܢܐ ܬܦܩ ܠܝ ܐܡ ܕܝܠܗ محرر ܕܩܠܐ ܣܘܪܝܝܐ، ܒܚܫܒܢ ܫܡܫܐ ܫܝܫܐ ܝܗܘܐ ܗܕܟ ܒܫܡܗ، ܚܕ ܫܡܐ ܒܣܝܡܐ. ܐܢܐ ܠܐ ܟܬܚܪܢ ܫܡܐ. ܦܬܦܩ ܠܝ ܡܢܗ ܐܡܪ ܠܐ ܒܢ ܟܠ ܡܢܕܝ ܦܪܣܘܚ ܕܐܟܝ ܕܐܚܢܝ ܟܐ ܒܥܚ ܠܗ، لازم ܗܘ ܡܢܕܝ ܕܦܪܣܘܚ ܠܗ ܗܘܐ موالي ܬܠܐ ܕسلطة، ܐܘ ܠܐ، ܕܗܘ ܙܒܢܐ ܗܕܟ ܝܗܘܐ، ܐܘ ܠܐ ܦܠܛ ܡܢ خط نقد ܕܝܠܗ. ܚܘܟܡܐ، ܫܘܠܛܢܐ. ܠܐ ܩܒܠܝ ܗܘܐ، ܝܥܢܝ ܟܠ ܡܢܕܝ مثلا ܐܢܐ ܒܫܢܬܐ ܒܚܫܒܢ 75 ܝܗܘܐ، ܚܕ ܡܫܘܚܬܐ ܟܡܐ ܝܘܢ ܗܝܠܗ، ܐܠܗܐ ܡܢܚ ܠܗ ܛܠܗ، ܘܚܕ ܗܘܠ ܡܚܣܝܐ ܕܡܚܘܪܐ ܐܘܡܬܢܝܐ ܢܨܝܪ ܒܘܝܐ، ܐܘ ܚܕ ܡܫܘܚܬܐ ܐܘܡܬܢܝܬܐ ܝܗܘܐ ܟܡ ܦܪܣ ܠܢ ܝܠܗ، وموجود ܝܠܗ ܓܘ ܕܩܠܐ ܣܘܪܝܝܐ، ܦܠܛܬܐ. ܦܐܝܬ ܗܘܐ ܠܗܘܢ معاناة ܪܒܝ، ܐܝܬ ܗܘܐ ܠܗܘܢ معاناة. ܐܝܢܐ ܦܝܫ ܠܗܘܢ، ܝܥܢܝ، ܫܘܬܐܣܐ ܚܕܟܡܐ ܚܘܝܕܐ، ܚܕܟܡܐ ܒܬܝ ܨܡܚܐ، أندية، ܚܕܟܡܐ، ܐܡܪܚ، ܟܢܘܫܝܬ̈ܐ، جمعيات، ܐܝܬ ܗܘܐ، بالفعل، ܦܪ̈ܝܣܬܐ، ܬܪܝ ܡܓܠ̈ܐ ܚܫܒܢ ܡܘܪܕܢܐ ܐܬܘܪܝܐ ܘܩܠܐ ܣܘܪܝܝܐ ܐܠܢ ܓܠܝܛܐ. ܐܝܢܐ ܡܢ ܕܐܘܐ ܓܒܐ ܝܗܘܐ نوع من الأدلجة ܐܡܪܚ ܠܗ، ܫܪܪܐ ܛܠܒܝ ܗܘܐ ܡܢܕܝ ܕܗܘܐ ܩܪܝܒܐ ܡܢ ܪܥܝܢܐ ܗܠܒܬ ܪܒܝ. ܫܘܠܛܢܐ. ܝܥܢܝ ܐܚܢܝ ܕܐܗܐ ܚܙܘܚ ܠܗ ܒܥܝ، ܝܥܢܝ، ܟܐ ܐܡܪܚ ܠܗ ديمقراطية وكذا. لحد الآن ܦܪ̈ܣܝܬܢ ܐܚܢܝ ܓܘ ܕܠܫܢܐ ܝܡܐ ܟܒܝܪܐ ܩܨܐ ܠܗܘܢ. ܝܥܢܝ ܐܢܐ ܕܚܙܝ ܟܠܗ ܬܪܥܢܐ ܕܩܠܝ، ܝܥܢܝ ܐܝ ܐܝܒܗ 10 ܫܢ̈ܐ، ܕܐܬܝ أكثر من ܬܠܬܐ ܐܪܒܥܐ مجاميع قصصية. ܐܬܝ ܚܘܠܐ ܕܚܕ 150 ܡܫܘܚܬܐ. ܠܝܬܢ ܕܘܟܬܐ ܦܪܣܢܗ، ܠܝܬ ܚܕ ܗܝܪ ܠܝ مثلا، ܐܡܪ ܛܠܝ ܝܐ ܐܢܐ ܦܪܣܢܘܟ ܝܠܗ، ܐܓܪ ܐܢ ܗܘܝ ܡܢ ܥܡܐ ܕܝܢ، ܐܢ ܗܘܐ ܡܢ ܥܡܐ ܩܘܪܕܝܐ. ܩܡܬܐ حتى وزارة الثقافة ܗܝܪܐ ܗܘܐ، ܡܘ ܒܣ ܐܢܐ ܟܠܗ ܡܚܘܪܐ. ܒܣ ܕܐܬܐ ܟܠܗ ܡܚܘܪܐ ܠܝܬܢ، لأن إمكانياته، ܡܨܚ ܐܡܪܚ ܪܒܝ ܬܚܒܐܝܬ تحديدا ܒܬܪ ܫܢܬܐ ܕ2014 ܗܘܐ ܗܘܐ ܠܗ ܩܨܐ ܥܝܩܘܬܐ ܡܠܝܬܐ ܪܒܐ، ܠܐ، ܐܝܐ ܩܡ ܗܘܐ ܠܗ ܩܨܐ ܡܥܒܕܢܘܬܐ؟ كبيرة ܪܒܝ، ܠܐ ܒܣ ܩܨܐ، فإذا الموضوع ܝܠܗ ܥܝܩܘܬܐ. ܡܢ ܗܕܟ ܝܢܐ ܒܨܘܪܐ ܐܢ ܓܒܢ̈ܐ، ܐܢ ܫܘܬܐܣ̈ܐ اللي يتبنون الأديب أو الشاعر على الأقل ܒܛܒܥܬܐ ܕܦܠܛܐ ܕܝܗ. ܐܚܢܝ ܡܢ ܦܨܬܐ ܕܐܕܪ، ܚܘܠ ܩܕܡ 2004 ܐܝܒܢ ܐܡܪܘܟ، ܗܐ؟ ܪܒܐ ܚܝܠܢ̈ܐ ܝܗܘܘ ܦܪ̈ܣܝܬܢ ܘܬܦܩܝܬܢ ܘܪܡܫܐ ܡܚܪܝܐ ܟܒܝܪܐ ܥܒܕ ܠܢ، ܥܒܕ ܠܢ مهرجانات كبيرة، سواء كان ܒܕܗܘܟ، ܒܐܪܒܝܠ، ܓܘ ܕܟܪܟܘܟ ܐܙܠ ܠܢ، بأطراف ܕܡܘܨܠ ܥܒܕ ܠܢ. ܒܣ ܒܬܪ ܕܗܝ ܓܗܐ ܕܐܟܝ ܕܐܡܝܪܘܟ ܪܒܝ، ܠܝܬܢ، ܝܥܢܝ، ܠܐ ܝܕܥܢ ميزانية ܩܨܐ ܦܝܫܠܗ كذا، ܝܐ ܟܡ ܩܕ ܚܕ ܐܝܩܘܬܐ ܡܠܝܬܐ ܗܘܝܐ ܝܠܗ ܠܡܥܒܕܢܘܬܐ. ܪܒܐ ܨܦܝܝ ܪܒܝ. ܗܕܝܐ ܡܫܢܢ ܠܚܕ ܣܪܢܐ، ܚܕ محور ܐܚܪܢܐ، ܐܝ ܕܪܫܢܐ ܟܠ ܐܝܡܢ ܕܗܘܐ ܐܪܚܝ ܣܦܪܐ ܝܢ ܟܬܘܒܐ، ܘܢܝܫܐ ܡܢܗ ܝܠܗ ܛܒܐ. ܐܕܝܘܡ ܝܘܡܐ، ܘܒܥܕܢܐ ܕܡܢܝܢܢ ܐܝܟ ܐܘܡܬܐ ܘܐܝܟ ܥܡܐ ܒܨܪܐ ܝܠܗ، ܘܐܗܐ ܝܠܗ ܚܕ ܡܢܕܝ ܡܦܫܡܢܐ، ܒܣܒܒ ܒܥܠܬܐ ܕالهجرة، ܝܥܢܝ ܐܡܪܚ. ܐܝܢܐ ܘܠܝܕܢ ܒܣܙܓܪܬ ܒܥܒܕ تتفق ܡܢܝ ܝܢ ܠܐ، ܒܚܙܝܐ ܝܘܢ ܐܝܬܢ ܚܙܝܬܐ ܪܒܬܐ ܓܘ ܡܢܝܢܐ ܕܐܢ ܦܪ̈ܨܘܦܐ ܡܝܩܪ̈ܐ ܕܝܢܐ ܡܩܪܘܒܐ ܓܢܐ ܐܝܟ ܡܚܘܪ̈ܐ، ܐܝܟ ܟܬܘܒ̈ܐ، ܐܝܟ ܝܘܕܥܝ̈ܐ، إعلاميين، ܘܐܦ ܐܝܟ ܙܡܪ̈ܐ، ܐܦܢ ܩܠܝܗܝ، ܝܥܢܝ ܒܬܘܩܢ̈ܐ، بأجهزة، ܐܝ ܡܪܚܫ ܠܗ، ܐܝܬܢ ܚܕ زيادة ܪܒܬܐ. ܦܪܝܫܐܝܬ ܡܠܘܐܐ ܕܡܚܘܪ̈ܐ. ܝܥܢܝ ܒܐܙܠܢ ܚܕ ܪܡܫܐ ܒܚܙܢ ܡܢܝܢܐ ܕܡܚܘܪ̈ܐ ܒܘܫ ܪܒܐ ܝܠܗ ܡܢ ܡܢܝܢܐ ܕܐܪ̈ܚܐ. ܝܥܢܝ ܐܝܐ ܙܝܕܬܐ ܒܪܥܝܢܘܟ، ܪܒܝ ܡܝܩܪܘܬܘܟ، ܡܐ ܝܠܗ ܣܒܒ ܕܝܗ؟ ܐܢܐ ܐܬܐ ܠܗ ܪܥܝܢܝ ܬܠܬܐ ܢܘܩܙ̈ܐ ܡܢܗܪ ܒܘܬ ܕܝܗ. ܗܘ ܩܕܡܝܐ ܐܪܐ هل ܝܠܗ ܒܪܘܝܘܬܐ فعلا إبداع وموهبة ܘܝܠܗ زيادة خير؟ ܝܢ ܝܠܗ ܒܣܒܒ ܐܕܝܘܡ ܝܘܡܐ ܠܝܬ ܕܒܩܘܬܐ ܐܦܢ ܗܘܝܐ ܝܘܠܦܢܝܬܐ، غياب الرقابة وإن كانت علمية ܠܝܬܢ، لأنه ܦܝܫܠܗ ܚܐܪܘܬܐ. ܝܢ ܐܢܐ وسائل التواصل الاجتماعي ܕܐܟܝ فيس ܘتيك توك ܝܗܒܠܗܘܢ ܦܪܣܬ ܡܢܕܝ ܦܝܫܠܗ ܦܫܝܛܐ ܘܒܡܛܝܐ ܝܠܗ بسهولة. ܓܘ ܕܐܢܐ ܣܒܒ̈ܐ ܡܘܕܝ ܚܙܝܐ ܝܘܬ؟ ܪܒܝ ܚܙܝ، ܐܚܢܝ ܒܝܬܢ ܟܡ ܣܛܡ ܠܗ ܫܒܩܬܐ ܕܐܬܪܐ ܒܕܘܙܘܬܐ، ܘܐܝ ܫܒܩܬܐ ܕܐܬܪܐ ܚܕ لعبة ܡܬܥܠ ܠܗ ܓܘܗ ܐܚܘܢܘ̈ܬܢ ܕܝܢܐ ܒخارج، ܐܢܐ ܐܬܐ ܠܗܘܢ تشجيع ܥܒܕ ܠܗܘܢ ܥܡܐ، ܗܠ ܐܚܘܢ ܒܐܘܪܘܦܐ ܘܦܪܕܝܣܐ ܝܠܗ. ܐܘܐ ܠܐ ܡܨܚ ܥܒܕܚ ܠܗ مقياس ܪܒܝ، ܒܚܠܬܐ ܠܐ ܝܠܗ ܟܠܗ، ܝܥܢܝ. ܠܐ، ܠܐ، ܝܥܢܝ ܡܛܐ ܠܗܘܢ ܡܢܢ ܡܚܘܪ̈ܐ، ܚܡܫܐ ܐܫܬܐ ܡܚܘܪ̈ܐ ܡܢ ܥܢܟܒܐ ܦܠܛ ܠܗܘܢ. فܐܢܝ ܟܠܗ ܟܬܝܒܐ ܒܠܫܢܐ ܝܡܝܐ. ܕܐܚܢܝ ܐܟܐ ܒܥܢܟܒܐ ܐܝܒܢ ܐܢܐ ܡܢܘܟ ܬܠܬܐ ܐܪܒܥܐ ܢܦܪ̈ܐ ܟܬܒ. ܐܚܪ ܐܢܐ ܠܐ ܝܠܗ ܐܘܐ ܡܥܢܝܐ ܕܒܘܩܪܝ ܪܒܝ، ܡܝܩܪܘܬܘܟ ܒܐܡܪܐ ܝܘܬ ܐܢܐ ܘܬܠܬܐ ܐܪܒܥܐ. ܐܝܢܐ ܐܢܐ ܒܚܙܝܐ ܝܘܢ ܘܚܝܫܢ ܠܚܕܟܡܐ ܩܪܝܬܐ، ܚܕܟܡܐ دعوات. ܚܕ ܡܢܝܢܐ ܕܡܚܘܪ̈ܐ، 14 ܡܚܘܪ̈ܐ ܘ80 ܐܪ̈ܚܐ. ܣܘܪܬ. فܠܐ ܝܠܗ ܗܘܝܬܐ ܐܝܐ ظاهرة؟ ܗܠܒܬ، ܗܠܒܬ، زيادة عدد. أكيد، ܐܘܢ ܐܝ ظاهرة. ܘܡܘܕܝ ܐܡܪ ܪܒܝ ܒܚܠܬܐ ܠܐ ܝܠܗ ܚܛܝܬܐ ܩܕ ܗܘܝܐ صورة واضحة. ܪܒܝ ܐܢܐ ܓܒܝ ܠܐ ܟܠ ܟܬܒ ܠܗ ܬܪܝ ܚܒܪ̈ܢܐ ܬܠܬܐ ܝܠܗ ܡܚܘܪܐ. ܠܐ، ܠܐ، ܕܘܙ. ܝܥܢܝ ܠܐ ܝܠܗ ܟܠ، ܝܥܢܝ ܗܕܝܐ ܪܒܐ ܓܗ̈ܐ ܡܘܬܝܢ ܛܘܦܣܐ، ܝܥܢܝ ܗܕܝܐ ܐܬܐ ܠܗ ܠܒܠܝ، ܐܕܝܘܡ ܚܙܐ ܠܝ ܚܕܐ ܒܪܬܐ ܒܐܙܠܐ ܡܚܘܪܝܬܐ، ܐܝ ܫܛܪܢܬܐ ܕܓܘܡܬܐ، ܠܒܝܫܬܐ ܨܘܠܐ ܡܢ ܒܬܐ. ܕܘܙ ܝܠܗ. ܐܝܐ قصيدة ܝܠܗ؟ ܠܐ، ܠܐ. ܐܘܐ ܡܚܪܐ ܝܠܗ؟ ܠܐ. ܐܘܐ ܪܒܝ ܝܠܗ تصفيط كلمات. ܕܘܙ ܝܠܗ. الحرص على ܚܕ قافية، ܩܦܝܬܐ. ܡܚܪܐ ܓܪܓ ܗܘܐ ܓܘܗ ܨܘܪ̈ܝܬܐ ܫܦܝܪ̈ܐ. ܡܚܪܐ ܝܠܗ ܐܡܢܐ، ܝܠܗ فن، ܝܠܗ ܒܪܘܝܘܬܐ، إبداع، سواء باللغة أو بالصور الشعرية. فܐܢܐ ܡܢ ܕܐܘܐ منطلق ܒܐܡܪܐ ܪܒܝ ܚܙܐ. ܡܙܝܕܬܐ ܕܟܬܘܒ̈ܐ ܘبالأخص ܡܚܘܪ̈ܐ، سبب رئيسي ܡܐ ܝܠܗ؟ ܐܝܬܢ طاقة مكبوتة ܓܘ جسم ܕܒܪܢܫܐ، سواء كان، ܗܐ، ܩܐ ܚܘܒܐ ܐܘ ܩܐ ܐܘܡܬܐ، ܩܐ سياسة، ܩܐ كذا. ܡܢ ܟܐ ܒܥܐ ܠܗ تنفيس. ܐܘ ܡܢܕܝ ܛܒܐ ܝܠܗ. ܐܝ، ܚܕ ܡܢܕܝ تنفيس، ܡܐ ܣܒܒ ܕܠܐ تنفيس؟ ܓܘ ܟܬܝܒ̈ܬܐ. لأنه ܗܘ ܠܐ مثلا ܦܠܛ محكي وكذا، كذا، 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 ܐܝ ܒܟܬܒ ܠܗ. فܡܢ ܟܬܒ ܠܗ ܗܡ ܚܕ ܡܢܝܚܬܐ ܝܠܗ ܛܠ ܦܓܪܐ. ܐܘ ܡܢܕܝ ܛܒܐ ܝܠܗ. ܟܒܝܪܐ ܛܒܐ ܝܠܗ. ܐܠܐ ܡܐ، ܐܠܐ ܗܘܐ ܫܦܝܪܐ، ܗܘܐ ܓܘܗ ܒܪܘܝܘܬܐ. ܡܩܪܒܝ ܦܠܓܐ ܕܐܘܡܬܢ ܗܘܐ ܡܚܘܪܐ ܘܟܬܘܒܐ. بالعكس، ܝܥܢܝ ܐܚܢܝ ܟܦܨܚܘܚ. ܬܡܐ لأنه ܗܘ ܡܢܕܝ ܕܫܒܩܘܚ ܠܗ، ܐܢ ܠܐ ܗܘܐ ܠܢ ܐܢܝ ܐܬܝܐ ܒܬܪܢ، ܐܝ ܒܕ ܡܒܪܒܙ. ܪܒܝ، ܦܠܓܐ ܕܐܘܡܬܢ ܗܘܝ ܟܬܘܒܐ ܛܒܬܐ ܝܠܗ. ܡܐ ܛܒܐ ܡܐ ܫܦܝܪ. صح، ܒܣ ܐܝܢܐ ܠܐܟܐ ܒܥܒܪܚ ܓܘ ܚܕ مفهوم ܐܚܪܢܐ ܕܐܡܪܝ ܠܗ الكمية والنوعية. صح، النوعية. ܐܚܢܝ نحرص على الكمية لو على النوعية؟ نوعية، ܝܥܢܝ، ܒܘܫ نوعية، طبعا، أكيد. طبعا. ܪܒܐ ܨܦܝܝ. ܪܒܝ، ܐܢܐ ܚܕ ملاحظة ܐܚܪܬܐ ܝܘܢ، ܝܥܢܝ ܚܙܝ ܒܩܐ ܐܢܐ ܟܡ ܒܣܡܐ ܠܝ ܚܕ ܝܘܡܐ ܐܙܠ ܠܝ ܠقلعة ܕܐܪܒܝܠ، ܗܐ، ܚܙܐ ܠܝ ܟܬܝܒ̈ܬܐ ܕܪܒܝ ܚܡܝܣ ܩܪܕܚܝ، ܓܘܪܓܝܣ ܘܪܕܐ ܕܐܪܒܝܠ، ܠܚܘܠܕܐ ܐܝ ܡܢ ܙܒܢܐ ܕܣܢܚܝܪܘ، ܚܘܠܕܐ ܦܝܫܐ ܟܠܗ موجودين ܝܠܗ محفوظين ܝܠܗ ܓܘ قلعة ܕܐܪܒܝܠ. ܝܥܢܝ ܐܢܝ ܟܬܝܒ̈ܬܢ ܐܢ ܦܝܫܝ ܗܘܓܢ، ܬܐ ܝܠܐ ܕܝܠܐ ܒܐܬ ܝܘܡܐ ܒܬܚܪܝ ܒܐܡܪܝ ܦܠܢ ܫܢܬܐ ܐܝܬ ܗܘܐ ܠܢ ܦܠܢ ܐܢܫܐ ܟܕ، ܟܕ، ܟܕ ܗܕܟ ܝܗܘܐ. ܗܠܒܬ. ܪܒܐ ܨܦܝܝ. ܪܒܝ ܡܚܘܪܐ ܡܝܩܪܐ ܓܪܓܝܣ ܢܒܬܝ، ܕܐܗܢ دقيقة ܒܐܬܝܐ ܝܢܐ ܐܢܐ ܘܚܙܝܢܢ ܚܒܝܒܐ ܒܫܩܠܚ ܚܕܐ ܡܢܝܚܬܐ، ܘܛܠܘܟ ܒܝܗܒܚ ܚܕ ܓܗܘܐ، ܝܢ ܟܫܚܐ، ܡܫܡܥܬ ܠܢ ܚܕ ܡܢܕܝ، ܩܪܬ ܠܢ ܚܕ ܡܚܪܐ. طبعا ܐܢܝ ܟܠܗ ܡܫܘܚܝ̈ܬܝ معاناة ܝܠܗ. يعني أنا أكثر ما شعر، ܓܪܫܝܢ ܓܘܗ ܠܝܬܢ. ܐܚܪܢܐ المعاناة ܝܠܗ ܚܕ سبب من أسباب إبداع طبعا الشاعر. ܒܘܫ ܠܩܕܡܐ. ܠܡܓܙܓ ܠܢ ܓܝܢܝ ܐܢܐ، ܝܘܩܪܐ ܒܨܕܪܝ ܡܬܢܢܐ. ܟܦܪܣܝ ܛܒܝ ܒܝܢܘܟܘܢ، ܐܢܐ ܗܘܢ ܡܚܪܘܢܐ. ܟܙܕܥ ܚܫܟܘܟܘܢ ܒܗܪܝ، ܕܓܠܢ ܩܡ ܡܠܦܢܐ. ܨܚ ܠܐ ܚܪܒ ܠܝ ܒܣܬܢܐ، ܘܠܐ ܩܛܠ ܠܝ ܢܛܪܘܢܐ. ܐܢܐ ܗܘܢ ܓܚܟܐ ܒܨܠܡܐ ܕܟܠ ܡܪܝܪܐ ܘܚܫܢܐ. ܟܓܕܪܢ ܥܠܘܠܐ ܚܡܬܝ، ܡܫܘܢܝܐ ܡܢ ܐܟܐ ܠܬܡܐ. ܦܝܫ ܝܕܥܝ ܠܝ ܡܢ ܪܚܫܬܝ، ܟܠ ܛܢܢܐ ܘܗܘܢܢܐ. ܐܟܐ ܡܣܟܢܐ ܓܪܚܫܢ ܠܚܘܕܝ ܐܢܐ ܠܩܕܡܐ. ܡܚܘܝܪܝ ܠܦܪܚܐ ܕܕܫܬܐ، ܡܪܘܚܩܐ ܕܪܝ ܠܝ ܫܠܡܐ. ܟܫܬܝ ܡܢ ܫܥܪܝ ܨܗܝ̈ܐ، ܟܦܪܚܝ ܘܥܡܝ ܩܠܡܐ. ܠܝܬ ܠܝ ܚܒܪܐ ܒܝܢܘܟܘܢ. ܠܝܬ ܠܝ ܚܒܪܐ ܒܝܢܘܟܘܢ، ܪܟܝܒܐ ܠܣܘܣܬܐ ܒܛܪܝܐ ܘܐܚܬܘܢ ܒܛܠܐ ܒܢܝܡܐ. ܪܒܐ ܟܗ ܠܝ ܡܢܘܟܘܢ، ܡܢ ܩܫܝܘܬܐ ܕܫܘܠܛܢܐ، ܫܘܚܠܦܐ ܐܝܬܢ ܪܒܐ ܒܝܢܝ ܘܒܝܢ ܕܡܙܒܘܢܐ ܘܙܒܢܐ. ܡܢ ܗܕܟ ܟܦܪܣܝ ܘܟܐܡܪܝ، ܐܢܐ ܗܘܢ ܡܚܪܘܢܐ. ܐܢܐ ܗܘܢ ܡܚܪܘܢܐ. ܡܙܒܘܢܐ ܘܙܒܢܐ، يعني ܒܥܝ ܙܒܢܝ ܩܠܡܝ، ܗܐ، في سبيل ܥܒܕܢܗ مداح السلاطين ܕܐܟܝ ܕܟܐܡܪ علي الوردي. ܐܚܢܝ ܪܒܝ ܠܐ ܝܘܚ شاعر السلطة. ܐܚܢܝ ܠܐ ܝܘܚ ܐܝ ܡܢܕܝ. ܘܐܢܐ ܚܘܠ ܕܐ قصيدة ܠܐ ܝܘܢ ܟܬܝܒܐ ܬܐ ܟܘ ܡܫܬܐܠܢܐ، سواء كان ܦܘܠܝܛܝܩܝܐ ܗܘܐ أو كذا أو ܕܝܢܪܐ، ܐܢܐ ܠܐ ܝܘܢ ܫܩܝܠܐ ܡܢ ܟܘ ܒܪܢܫܐ. ܒܪܢܫܐ ܝܠܗ ܒܥܒܕܐ ܘܦܘܠܚܢܐ، طبعا، ܘܡܐ ܕܡܩܪܒ ܡܢ ܬܫܡܫܬܐ، ܡܢ خدمة ܩܐ ܥܡܐ، ܒܟܠ ܚܕ ܓܓܠܐ ܡܢ ܕܐܢܝ ܓܓܠ̈ܐ ܕܒܐܡܪܐ ܝܘܬ. ܪܒܝ ܡܝܩܪܐ، عزيزي. ܕܥܪܚ ܠܝܪܬܘܬܢ ܘܬܫܥܝܬܢ ܐܝܟ ܣܘܪ̈ܝܐ، ܐܬܐ ܠܗ ܠܒܠܝ ܫܡܐ ܕܒܪܕܝܨܢ، ܐܬܐ ܠܗ ܠܒܠܝ ܫܡܐ ܕܡܪܝ ܐܦܪܝܡ ܡܠܦܢܐ ܪܒܐ، ܝܥܢܝ ܡܘܫܚܬܐ ܕܝܠܗ ܟܬܝܒܐ ܠܗ ܐܡܪܝ ܒܬ̈ܐ ܒܡܠܝܘܢ̈ܐ ܟܬܝܒܐ ܝܠܗ. ܐܦܢ ܝܗܘܐ، ܡܠܝܘܢ̈ܐ. ܐܦܢ ܝܗܘܐ، ܝܥܢܝ ܐܡܪܚ ܒܠܫܢܐ، ܝܥܢܝ ܠܥܙܐ ܣܘܪܝܝܐ، ܛܟܣܝܐ، ܥܕܬܢܝܐ، ܝܗܘܐ ܡܢ ܕܪܐ ܕܬܠܬܐ ܘܕܪܐ ܕܐܪܒܥܐ. ܚܫܒܢ ܒܪܕܝܨܢ ܘܡܪܝ ܐܦܪܝܡ ܪܒܐ ܝܗܘܐ من القرن الثالث والقرن الرابع. ܐܣܩܘܚ ܚܕܟܡܐ ܐܚܪܢܐ ܐܬܘܚ ܠܩܕܡܐ، ܓܘ ܕܪܐ ܕ13، في القرن الثالث عشر، ܒܚܙܚ ܒܪ ܥܒܪܝܐ، ابن العبري، ܒܚܙܚ ܥܒܕܝܫܘܥ ܕܨܘܒܐ، ܡܪܝ ܥܒܕ ܝܫܘܥ الصوباوي ܟܬܝܒܐ ܝܠܗ ܚܕܟܡܐ ܡܘܫܚܬܐ ܡܥܓܒܢ̈ܐ. ܩܪܬ ܠܗܘܢ ܡܢ ܝܡܝܢܐ ܠܣܡܠܐ ܘܪܓܥܬ ܕܥܪܬ ܡܢ ܣܡܠܐ ܠܝܡܝܢܐ، ܗܪ ܒܢ ܡܠܝ. ܩܪܬ ܠܗܘܢ ܡܢ ܠܥܠ ܠܬܚܬ، ܘܕܥܪܬ ܩܪܬ ܠܗܘܢ ܡܢ ܠܬܚܬ ܠܥܠ، ܗܪ ܐܢ ܡܠܝ ܚܫܚܬܐ كلمات. ܐܕܝܘܡ ܝܘܡܐ، ܐܢܐ ܫܡܢ̈ܐ ܕܩܡ ܬܚܪܢ ܠܗܘܢ، ܐܝܬܢ ܫܡܢ̈ܐ ܐܚܪ̈ܢܐ ܪܒܐ. ܐܝܬܠܢܝ، ܡܨܚ ܐܡܪܚ ܐܝܬܠܢܝ ܚܕܟܡܐ ܝܪ̈ܘܬܐ ܕܐܢܐ ܓܢܒܪ̈ܐ، ܝܥܢܝ، ܐܦܢ ܢܦܝܠܚ ܓܘ ܥܘܩܢ̈ܐ، ܐܢܐ 100 ܫܢ̈ܐ ܐܚܪ̈ܝܐ، ܩܪܒܐ، ܫܓܘܫܝܐ، اضطرابات ܫܝܢܝ̈ܐ ܘܣܝܣܝ̈ܐ، ܐܝܢܐ ܫܘܝܐ مستوى ܕܣܦܪܘܬܐ ܘܡܪܕܘܬܐ ܓܘܢܐܝܬ، ܓܘ ܡܨܥܕ ܒܢܝ̈ ܥܡܢ، ܓܘ ܕܐܢܐ ܐܬܪ̈ܘܬܐ ܕܡܕܢܚܐ، ܡܛܝܚ ܠܕܗܘ ܫܘܝܐ مستوى ܕܗܘܐ ܠܢ ܚܕܟܡܐ ܝܪ̈ܘܬܐ ܫܪܝܪ̈ܐ ܕܐܢܐ ܫܡܢ̈ܐ؟ ܝܢ ܡܚܦܘܛܚ، ܝܥܢܝ ܡܓܪܘܒܐ؟ ܕܘܙܘܬܐ زحمة ܝܠܗ، ܡܛܚ ܐܠܗ ܕܪܘܒܥܐ ܕܡܐܢ̈ܐ ܡܛܐ ܠܗܘܢ. سبب ܡܢ ܓܒܢ ܝܠܗ ܝܢ ܡܢ ظروف ܕܚܕܪ̈ܘܢܢ؟ ظروف ܕܚܕܪ̈ܘܢܢ ܘܡܢ ܓܒܢ بنفس الوقت، لأنه ܚܕܟܡܐ ܡܢܗܪ ܒܘܬ ܕܐܘܢ. لأن ܐܚܢܝ ܪܒܝ بالنسبة ܠܗܘ ܡܢܕܝ ܕܐܢܐ ܟܬܒ ܠܗܘܢ، أولا أجواء ܕܝܕܗ ܒܘܫ مساعدة ܝܗܘܐ، ܚܐܪܘܬܐ ܒܘܫ ܐܝܬ ܗܘܐ، ܬܚܡܠܝܬ̈ܐ ܒܘܫ ܨܦܝܐ ܝܗܘܐ، ܠܝܬ ܗܘܐ ܠܗܘܢ Facebook وكذا، ܡܫ ܐܝܢܐ ܚܝܘܬܐ ܒܘܫ بدائية ܗܘܐ، ܠܝܬ ܗܘܐ ܠܗܘܢ ܐܢܐ وسائل التطور التكنولوجي. ܝܥܢܝ ܬܚܡܠܬܗ ܨܦܝܬܐ ܗܘܐ. ܘܟܘܕ ܝܬܒܐ ܟܬܒܐ 4 ساعة ܪܒܝ ܟܬܒܐ، ܐܢܐ ܝܥܢܝ تصور ܟܘܬ ܚܕ ܡܢ ܐܢ ܦܢܘܪܡܐ ܕܟܡ ܟܬܒܢ ܠܗܘܢ، ܟܬܒ ܠܝ ܐܘܢܓܠܝܘܢ ܟܠ شعر، ܫܩܝܠܢ ܚܡܫܐ شهادات ܡܢ ܡܛܪ̈ܐ ܝܢܐ ܒܓܘܗ، لأن ܝܘܢ ܦܠܝܛܐ ܡܢ نص اللاهوتي. ܝܥܢܝ ܐܝܬ ܗܘܐ ܝܘܡܐ مثلا ܟܬܒܢ ܗܘܐ 6 ساعة ܢܬܝܒܐ. 6 ساعة ܟܬܒܢ ܗܘܐ، ܩܪܢ ܗܘܐ ܠنص ܘܒܬܚܡܠܬܝ ܠܝܬܢ ܥܒܕܢ ܗܘܐ ܠܗ مقفى. ܒܣܘܪܬ، ܐܘ ܒܥܪܒܝ ܩܪܢ ܗܘܐ ܠܗ، ܥܒܕܢ ܗܘܐ ܠܗ ܒܣܘܪܬ. فܚܘܠ ܟܡ ܟܡܠܢ ܪܒܝ، ܝܥܢܝ ܐܝ ܚܕ جزء، ܚܕ ܦܢܘܪܡܐ ܠܐ ܟܦܝܐ، ܕܐܟܝ ܟܐܡܪ ܐܢܓܠܝܙܝܐ the point in the ocean بالنسبة ܠܡܪܝ ܐܦܪܝܡ السرياني. ܡܪܝ ܐܦܪܝܡ السرياني ܪܒܝ 3 ܡܠܝܘܢ̈ܐ أبيات شعر ܟܬܝܒܐ ܝܠܗ. يمكن ܐܡܪ ܠܘܟ ܐܢ 3 ܡܠܝܘܢ̈ܐ ܟܬܒܝ ܠܗܘܢ ممكن ܒܘܫ ܡܢ ܐܢܝ. ܘܗܡ ܗܕܟ ܒܪܕܝܨܢ ܘܗܡ ܗܕܟ ܐܚܪܢܐ ܪܒܝ. ܝܥܢܝ ܐܢܝ ܐܝܒܢ ܐܡܪܚ ܠܗܘܢ ܫܘܬܐܣ̈ܐ، ܐܘ ܕܐܘܡܬܢ ܝܠܗܘܢ اللي ܐܚܢܝ، ܝܥܢܝ فخر ܝܠܗ ܛܠܢ ܦܨܚܘܚ ܓܘܗ ܐܘ ܫܡܥܚ ܐܠܗ ܐܘ ܦܨܚܘܚ ܒܫܘܦܗ. ܒܣ ܡܐ ܝܠܗ ܕܐܟܝ ܕܟܐܡܪ ܦܨܚܘܚ ܐܚܢܝ بإمكانيات ܕܪܒܝ، ܝܥܢܝ بصراحة ܕܘܙܘܬܐ ܠܐ ܝܘܢ ܒܘܫ ܡܘܩܕ ܕܝܫܘܚ ܠܐܢ ظروف ܕܥܝܫܘܚ ܠܗ ܟܠܗ ܒܓܢܘܟ ܟܝܬ ܕܐܟܝ ܝܠܗ، ܝܥܢܝ ܓܡ واجب ܠܢ ܩܨܐ ܐܢܫܐ ܘܫܪ ܒܟܬܒܝ̈ܬܐ ܒܟܠ ܡܢܕܝܢ̈ܐ ܪܒܝ. ܝܥܢܝ ܐܝܬܠܢ ܚܕܟܡܐ نجوم متلألئة في سماء الأدب والشعر. ܐܠܐ ܒܚܫܒܢ ܘتتفق ܚܫܒܢ ܡܢܝ ܪܒܝ ܒܥܝܐ ܠܢ ܩܨܐ ܐܚܪܢܐ ܒܥܝܐ ܠܢ ܩܕ ܡܛܚ ܠܕܘ ܫܘܝܐ مستوى ܕܝܪܬܘܬܐ. ܪܒܝ ܝܕܥܬ ܡܚܘܪܐ ܘܟܬܘܒܐ ܡܐ ܟܐ حاليا ܠܐ ܝܠܗ ܣܢܝܩܐ ܠܙܘܙ̈ܐ ܗܘܝ ܠܗ وكذا، ܣܢܝܩܐ ܠܗܝܪܬܐ معنويا، ܝܥܢܝ ܡܦܨܚܬܐ مثلا، ܩܪܬ ܠܪܡܫܐ ܡܚܪܝܬܐ، ܝܗܒܬ قيمة. ܝܥܢܝ ܕܚܙܘ مثلا كبير ܡܢ ܡܚܘܪ̈ܐ مثلا، ܠܐ ܡܫܬܪܝ ܗܘܐ ܒܬܪܗ ܩܪܝ ܗܘܐ. ܝܒܐ ܐܢܐ ܩܡ ܚܫܒܬ ܒܐܡܪܢ ܐܝܬܘܟ ܡܚܪܐ ܚܕܬܐ، ܚܣܟܘܬܘܟ مشاركة فلان مناسبة ܕܒܬܝ، ܐܢܐ ܩܡ ܕܩܒܠ ܗܘܐ ܠܝ. مثلا 12 ܝܘܡܐ ܕܢܝܣܢ ܐܬܐ ܠܗ ܪܒܝ، ممكن ܝܠܗ ܟܬܒܬܢ، ܝܗܒܐ ܠܝ ܝܪܚܐ كامل. ܝܪܚܐ ܐܢܐ ܦܝܐ ܒܟܬܒܢ. فܐܢ ܕܐܝ ܕܟܐܬܐ رأسا ܒܐܡܪܬ خلال ܬܪܝ ܝܘܡܢ̈ܐ ܠܐ ܒܡܚܕܪ. ܚܘܠ فكرة ܐܬܝܐ ܠܗ، ܚܘܠ ܟܬܒ ܠܗ، ܚܘܠ ܡܛܘܟܣ ܠܗ، ܚܘܠ ترابط الأحداث ܥܒܕ ܠܗ، ܚܘܠ صور شعرية ܡܪܒܛ ܠܗ، ܟܐ ܒܥܐ ܠܗ فترة. ܪܒܐ ܕܘܣ ܝܬ ܪܒܝ. ܐܗܐ ܝܗܘܐ ܚܕ ܚܙܘܩܝܐ، ܚܕ ܚܕܘܪܝܐ، ܚܕ جولة ܓܘ، ܐܡܪܚ مجال ܕܡܚܪܐ، ܡܛܝܚ ܠدقيقة ܐܚܪܝܐ ܕܐܗܐ ܚܠܩܬܐ ܪܒܝ ܡܝܩܪܐ، ܡܚܘܒܐ ܝܘܬ ܚܕ ܡܢ ܬܠܬܐ. ܝܗܒܬ ܠܢ خد ܡܡܠܠܐ ܟܪܝܐ، ܚܕܐ ܐܓܪܬܐ ܡܡܛܬܐ ܩܐ ܚܙܝܢ̈ܐ، ܝܢ ܚܕ ܡܠܘܟܘܬܐ ܝܢ نصيحة ܩܐ ܥܠܝܡ̈ܐ ܕܪܙܠܐ ܝܠܗ، ܪܕܝܐ ܝܠܗ ܒܐܘܪܚܐ ܕܡܚܪܐ، ܝܢ ܒܥܝܬ ܡܫܡܥܬ ܠܢ خد ܡܢܕܝ ܡܢ ܡܚܪܐ ܕܡܝܩܪܘܬܘܟ ܒܟܝܦܘܟ. ܪܒܝ، ܐܢܐ ܚܣܟܘܬܢ طبعا ܘܣܒܪܐ ܕܝܝ ܐܕܝ ܝܠܗ، ܐܢܝ ܝܠܘܦ̈ܐ ܐܣܟܘܠܝ̈ܐ ܕܩܝܡܝ ܕܝܢ، على الأقل ܩܪܝ. ܝܥܢܝ ܠܐ ܝܠܗ ܒܣ ܕܩܪܝ ܘܟܬܒܝ، ܠܐ ܝܠܗ ܒܣ ܐܚܢܝ ܦܣܘܚ ܓܘ ܕܐܢܝ التواصل الاجتماعي ܘܟܬܒܚ ܬܡܐ. ضروري ܝܠܗ ܐܝ ܕܥܒܕܬ أرشيف ܗܘܐ ܠܘܟ، ܘܗܘܬ متابع ܪܒܝ. ܝܥܢܝ ܐܚܢܢ، ܐܢܐ ܐܝܬ ܗܘܐ ܠܝ مكتبة 5000 كتاب. 5000 كتاب من كتاب العالمين، نيقوس كازانتزاكيس ܘأي كاتب سعودي، أبو ܕܝܠܗ روايات، عبد الرحمن منيف، ܪܒܐ، ܪܒܐ، ܟܠ ܚܕ ܡܢܗ 12، 13 مسرحيات ܐܝܬ ܗܘܐ ܠܝ وروايات. فܝܬܘܚ ܩܪܚ 4 ساعة، 5 ساعة، ܪܒܝ ܐܝ ܩܪܐ، ܟܬܘܒܐ ܟܐ ܒܥܐ ܠܗ ܩܪܝܐ. مطالعة. ܐܢ ܕܠܐ ܩܪܐ ܝܠܗ، مثلا جبران خليل جبران، ܚܫܒܢ ܐܝܡܐ ܕܗܘ ܟܬܘܒܐ، ܐܢ ܠܐ ܩܪܐ جبران، ܠܐ ܟܦܗܡ حياة ܡܐ ܝܠܗ، سواء كان من ناحية شعرية، أدبية، كل من سياسية، اجتماعية، دينية. فܐܚܢܝ ܡܢ ܥܠܝܡ̈ܐ ܕܐܟ ܛܠܒܚ ܐܘܩܐ ܗܘܐ ܠܗ تواصل ܓܘ ܕܩܪܝܐ، متابعة ܥܒܕܝ. ܝܥܢܝ ܕܐܟܝ ܙܐ ܒܐܘܪܘܦܐ ܚܕ ܟܘܢ ܕܟܣܡܚ ܠܚܕ ܕܘܟܬܐ، ܒܝܕ ܟܬܒܐ موجود ܝܠܗ ܣܪܐ ܕܐܪܝܐ، ܒܫܩܠ ܠܗ ܟܬܒܐ ܒܩܪܐ ܕܠܐ ܡܦܬ ܡܢܗ ܚܕ ܡܢܕܝ، ܗܘܐ ܠܗ ܗܝܪܬܐ ܛܠܐ ܬܚܡܠܝܬ̈ܐ. ܐܚܢܝ ܣܢܝܩܐ ܝܘܚ ܠܕܗܝ نقطة، وبنفس الوقت ܪܒܝ، ܟܘܕ ܐܚܢܝ ܩܪܚ، ضروري ܗܘܐ ܠܢ ܒܚܕܕܐ نقاشات، ܐܚܢܝ ܩܡ ܕܐܟܝ ܓܘ ܕܚܠܐ ܝܬܒܚ ܗܘܐ مثلا، ܩܪܐ ܠܢ قصة فلانية، ܝܬܒܚ ܗܘܐ حوار ܥܒܕܚ ܗܘܐ ܠܗ. ܚܕܐ ܝܬܒܬܐ ܣܘܕܝܬܐ، جلسة حوارية. حوارية. ܐܝ ܡܐ ܝܠܗ ܬܡܐ ܗܕܟ ܒܪܐ ܠܗ، ܬܡܐ ܐܝ بطل فيلم ܗܕܟ ܥܒܕ ܠܗ، ܬܡܐ ܐܝ ܙܠ ܠܗ خيانة ܥܒܕ ܠܗ، ܬܡܐ. ܐܝܬ ܓܘܗ إغناء ܐܦ ܐܝܐ. طبعا، طبعا، ܬܚܡܠܬܘܟ. وبعدين ܠܐ ܐܢܫ ܪܒܝ ܚܕ ܡܢܕܝ ܐܝܬܢ ܣܢܝܩܘܬܐ ܠܐܟܐ، ܒܕܘܙܘܬܐ ܐܚܢܝ، ܗܘ ܡܢܕܝ ܪܫܝܐ ܛܠܢ مسرح ܝܠܗ. مسرح، ܪܘܚܐ ܕܚܝ̈ܐ ܕܒܪܢܫܐ ܝܠܗ. ܐܚܢܝ ܓܘ ܕܚܠܐ ܟܠ أسبوع، ܟܠ ܫܒܬܐ، ܟܠ ܫܒܘܥܐ ܐܝܬ ܗܘܐ ܠܢ ܚܕ مسرحية. ܐܙܠܚ ܗܘܐ، ܩܛܠܚ ܗܘܐ حلقة، ܡܚܨܠܚ ܗܘܐ بطاقة. ܐܚܢܝ ܐܟܐ ܐܝܬ ܗܘܐ ܠܢ مسرح، ܟܡ ܦܠܫܝ ܠܗ. ܐܝܬ ܗܘܐ ܠܢ مسرحيين على مستوى ܡܘܚ ܪܒܝ لطيف نعمان، ܡܘܚ سامي سليوة بابكا، ܘܐܝܬ ܗܘܐ ܠܢ كبيرة، كبيرة ܡܢ جماعة ܫܠܡܐ ܘܐܝܩܪܐ ܟܠܗ. ܟܡ ܡܬܒܝ ܠܗ ܓܘ ܕܒܝܬܐ ܒܐܢܫ معاناة ܐܝܬ ܗܘܐ ܠܗ، ܗܝܪܬܐ ܠܐ ܐܝܬ ܗܘܐ ܠܗ، ܙܘܙ̈ܐ ܠܐ ܐܝܬ ܗܘܐ، مسرح ܟܐ ܒܥܐ ܠܗ دعم ܪܒܝ. وحتى ܒܐܪܒܝܠ ܕܐ ܫܩܠ ܩܘܪܕܝܐ ܐܝܬ ܗܘܐ معاناة، حتى مسرح ܐܢܐ ܚܠܕܐ ܠܐ ܫܡܝܥܐ ܚܕ مسرحية ܗܘ ܒܐܪܒܝܠ، ܐܙܠܚ ܚܙܚ ܠܗ. فالمسرح ܟܐ ܒܬ تطور ܥܒܕ المجتمع، لازم ܗܘܐ ܠܘܟ مسرح. مسرح لأن مخاطبة ܟܐ ܗܘܐ direct ܛܠ ܫܡܥܢ̈ܐ ܘܚܙܝܢ̈ܐ. ܠܐ مثلا تلفزيون، ܟܐ ܚܠܒ التلفزيون ܪܒܐ. والممثل المسرحي ܟܐ ܚܠܒ ܪܒܐ الممثل السينمائي. ܐܚܪܢܐ ܒܝܡܐ ܝܠܗ أبو الفنون، ܪܒܝ، ܗܠܒܬ، مسرح أبو الفنون ܝܠܗ. ܝܥܢܝ ܬܫܢܝܩܝ ܝܘܚ ܠܕܐܢ ܡܢܕܝܢ̈ܐ ܘܪܒܝ ܘܠܥܡܐ ܕܝܢ ܫܒܒܢ ܠܝܬܢ ܐܘܩܐ، ܝܥܢܝ ܚܘܠ ساعة 4 ܕܓܬܘ ܠفيسبوك، يا ريت ܝܬܘ ܠܚܕ ܡܢܕܝ ܠܝܬܢ ܫܩܠ استفادة ܡܢܗ. ܒܕ ܚܙܝܬܘܢ ܕܓܬܘ ܚܕ مسائل تافهة، ܝܥܢܝ ممكن ܙܪܪ ܡܚܝ ܐܠܗ. وبنفس الوقت ܪܒܝ مأثر ܐܠܗ ܕܡܓܐ ܘܐܠܗ ܒܢܟܪܝܣܐ ܘܕܐ ܚܙܢ ܕܟܐܬܝ ܓܒܝ بعيادة. شباب ܙܘܪ سكر ܦܝܫܐ. ܚܘܠ ساعة 4 بليل ܕܓܬܘ ܠܐ ܕܐܟܠܬܐ ܘܕܩܕܡܟ ساعة 1 ܩܐܡ ܦܠܓܘ ܕܝܘܡܢ̈ܐ. فما وقت ܦܠ ܩܪܐ وما تواصل ܥܒܕ ܡܢ ܟܬܒ̈ܬܐ ܕܟܦܪܣܝ ܓܘ ܪܒܐ ܕܝܣ، ܪܒܐ ܫܪܝܪܐ. ܡܕܝܢ ܐܝܕܢ ܡܓܘܒܐ ܗܘܐ ܠܘܟ ܪܒܝ، ܡܠܬܐ ܐܚܪܝܬܐ ܒܗܘܝܐ ܚܕ ܡܠܘܟܘܬܐ، ܚܕ نصيحة ܩܐ ܥܠܝܡ̈ܐ، ܣܒܪܢ ܕܡܛܐ ܠܗ ܐܓܪܬܐ ܕܡܝܩܪܘܬܘܟ. ܘܡܛܝܚ ܠܚܘܬܡܐ ܕܐܗܐ ܚܠܩܬܐ، ܗܘܝܬ ܪܒܐ ܒܣܝܡܐ، ܡܫܡܫܢܐ ܘܡܚܘܪܐ ܡܝܩܪܐ ܓܪܓܝܣ ܢܒܬܝ، ܟܕ ܩܡ ܩܒܠܬ ܠܢ ܒܐܗܐ ܚܠܩܬܐ ܒܚܕܐ ܐܪܚܘܬܐ ܒܣܡܬܐ. ܣܒܪܢ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܕ ܗܘܝܬ ܒܪܘܝܐ مبدع ܒܚܕ ܡܢܝܢܐ ܐܚܪܢܐ ܡܢ ܡܘܫܚܬܐ ܘܟܬܝܒܬܐ ܒܚܝܠܐ ܕܐܠܗܐ. ܒܣܝܡܐ ܥܙܝܙܝ. ܒܣܝܡܐ ܪܒܐ. ܗܘܝܬܘܢ ܒܣܝܡܐ ܪܒܝ، ܛܥܢܢܐ ܕܡܢܬܝܢ ܡܢܘܟܘܢ، ܓܪܫ ܠܘܟܘܢ ܐܕ ܝܘܩܪܐ ܘܐܬܐ ܠܘܟܘܢ ܬܦܩܝܬܘܢ ܥܡܢ. ܒܣܝܡܐ. ܘܐܢܐ ܒܕܘܙܘܬܐ ܣܢܝܩܐ ܝܘܢ ܗܘܐ ܐܠ ܚܙܝܬܘܟܘܢ، ܘܣܢܝܩܐ ܝܘܚ ܗܘܐ ܕܡܚܙܚ ܬܐ ܥܡܐ ܕܝܢ بأنه ܐܚܢܝ دائما ܡܢܗ ܝܘܚ، متواصلين ܝܘܚ ܡܢܗ، ܒܚܝܠܐ ܕܡܪܝܐ ܐܠܗܐ، ܗܠ ܡܩܕ ܐܝܒܢ ܚܝܠܐ ܘܚܠܡܢܐ، ܠܐ ܓܡ ܩܨܪܘܚ ܒܟܬܒܝܬܢ ܒܟܠ ܡܢܕܝܢ̈ܐ ܛܠܐ ܕܐܘܡܬܢ ܦܠܫܢܢ ܝܡܝܐ. ܗܘܝܬܘܢ ܒܣܝܡܐ ܪܒܝ. ܒܣܝܡܐ ܪܒܝ، ܐܝܩܪܐ ܝܠܗ ܩܐܠܢ، ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ، ܣܒܪܢ ܕܡܩܪܒ ܠܢ ܩܐ ܡܝܩܪܘܬܘܟܘܢ ܚܕܟܡܐ ܣܪ̈ܢܐ، محاور ܕܡܣܒܥܝ ܠܚܝܠܘܟܘܢ، ܘܗܠ ܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.